ܡܢܬܚܒ̈ܐ ܘܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܡܠܟܘܬܐ ܕܣܘܝܕܢ، ܘܥܡܝ ܝܠܗ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ. ܐܕܝܘܡ ܐܝܬܠܢ ܚܕܐ ܬܦܩܬܐ ܡܢ ܬܪܝ ܝܩܝܪ̈ܐ، ܐܢܝ ܕܝܠܗܝ ܡܝܩܪܐ ܘܣܝܠܝ ܫܘܡܢܘܒ ܡܢ ܡܕܝܢܬܐ ܕܫܝܟܓܘ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܘܡܝܩܪܐ ܪܘܒܝܢ ܐܠܟܣܢܘܒ، ܗܘ ܕܝܠܗ ܒܪܙܘܓܐ ܕܡܝܩܪܬܐ ܓܢܐ ܡܢ ܡܕܝܢܬܐ ܕܟܪܣܢܕܪ ܓܘ ܐܬܪܐ ܕܪܘܣܝܐ. ܥܠܬܐ ܕܬܦܩܬܢ ܕܐܕܝܘܡ ܝܠܗ ܩܐ ܐܘܚܕܢܐ ܕ85 ܫܢ̈ܐ، ܡܨܚ ܕܐܡܪܚ ܬܡܠ ܕܥܒܝܪܗ ܒܬ ܗܘܐ ܗܘܐ ܒܝܬ ܝܠܕܐ 85 ܫܢ̈ܐ ܕܡܢܚܐ ܡܠܦܢܐ ܪܒܝ ܡܝܟܐܝܠ ܒܝܬ ܣܗܕܐ، ܝܢ ܡܝܟܐܝܠ ܣܕܘ، ܡܢ ܡܕܝܢܬܐ ܒܝܬ Saint Petersburg ܒܐܬܪܐ ܕܪܘܣܝܐ. ܐܕܝܐ ܒܘܩܪܢ ܒܬ ܗܘܐ ܩܕ ܫܩܠܚ ܚܕܟܡܐ ܡܕܥܢܘܬܐ ܒܘܬ ܕܐܗܐ ܡܢܚܐ ܝܩܝܪܐ، ܐܬܘܪܝܐ ܙܪܝܙܐ، ܩܕ ܡܚܒ ܗܘܐ ܠܐܘܡܬܗ، ܡܚܒ ܗܘܐ ܠܝܪܬܘܬܗ ܘܡܚܒ ܗܘܐ ܠܠܫܢܗ، ܩܕ ܡܟܘܦܫܐ ܝܠܗ ܚܕ ܡܢܝܢܐ ܓܘܪܐ ܕܟܬܒ̈ܐ ܕܠܫܢܐ ܐܬܘܪܝܐ ܘܐܝܬ ܠܗ ܚܕܐ ܒܝܬ ܐܪ̈ܟܐ ܦܪܨܘܦܝܬܐ، ܘܟܕ ܝܗܘܐ ܗܘܐ ܡܠܦܢܐ ܠܐ ܗܪ ܓܘ ܫܘܠܗ ܩܕ ܡܠܦ ܗܘܐ ܬܘܕܝܬܐ ܘܠܫܢܐ ܥܒܪܝܐ ܓܘ ܡܕܪܫܝܬܐ ܥܠܝܐ ܕܥܕܬܐ ܕܐܘܪ̈ܣܢܝܐ، ܒܠ ܝܗܘܐ ܗܘܐ ܚܕ ܡܠܦܢܐ ܕܠܫܢܐ ܐܬܘܪܝܐ ܘܡܪܕܘܬܐ ܐܬܘܪܝܬܐ ܩܐ ܚܕ ܡܢܝܢܐ ܕܥܠܝܡ̈ܐ ܕܗܘ ܙܒܢܐ ܕܝܗܘܐ ܗܘܐ ܟܦܝܫܐ ܡܢ ܐܘܚܕܢ̈ܐ ܦܪ̈ܝܫܐ ܕܚܘܝܕܐ ܣܘܒܝܬܝܐ ܕܗܘ ܙܒܢܐ، ܘܐܝܬ ܗܘܐ ܐܦ ܥܠܝܡ̈ܐ ܐܬܘܪ̈ܝܐ ܡܢ ܡܕܢܚܐ ܡܨܥܝܐ، ܡܢ ܐܬܪܐ ܕܣܘܪܝܐ ܘܡܢ ܐܬܪܐ ܕܥܝܪܩ، ܕܩܪܝ ܗܘܘ ܓܘ Saint Petersburg ܒܗܘ ܙܒܢܐ. ܐܗܐ ܦܪܨܘܦܐ، ܐܗܐ ܡܢܚܐ، ܗܘܝܐ ܝܠܗ ܚܕ ܒܒܐ ܩܐ ܕܐܢܝ ܥܠܝܡ̈ܐ ܕܬܡܐ، ܘܗܪ ܒܗܝ ܥܕܢܐ ܝܗܘܐ ܗܘܐ ܚܕ ܡܠܦܢܐ. ܡܢ ܗܕܟ ܐܚܢܢ ܐܝܟ ܚܕܐ ܐܘܡܬܐ، ܘܠܐ ܕܠܐ ܡܢܫܚ ܠܡܠܦܢ̈ܢ ܘܠܐ ܡܢܫܚ ܠܐܢܝ ܕܝܢܐ ܕܒܝܚܐ ܟܠ ܚܝܘܬܝܗܝ ܩܐ ܐܘܡܬܝܗܝ. ܗܕܝܐ ܒܬ ܫܒܩܢܘܟܘܢ ܥܡ ܚܬܐ ܓܢܐ ܝܘܚܢܘܒܐ، ܕܐܦ ܐܝܐ ܕܪܝܐ ܚܕ ܫܠܡܐ ܐܠܘܟܘܢ. ܐܘܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܙܝܢ̈ܐ ܕܐܗܐ ܚܘܪܙܐ ܕܐܕܝܘܡ، ܥܠ ܪܒܝ ܣܡܝܪ ܚܘܫܒܐ، ܥܠ ܡܝܩܪܐ ܘܣܝܠܝ ܫܘܡܢܘܒ، ܘܕܐܟܝ ܕܐܡܝܪܗ ܡܝܩܪܐ ܣܡܝܪ، ܐܗܐ ܚܘܪܙܐ ܝܠܗ ܠܐܘܚܕܢܐ ܕܡܢܚܐ ܪܒܝ ܡܝܟܐܝܠ ܣܕܘ، ܐܗܐ ܦܪܨܘܦܐ ܚܫܝܚܐ ܝܠܗ ܩܕ ܐܚܢܢ ܡܕܟܪܚ ܠܗ ܘܗܡܙܡܚ ܒܙܘ ܘܥܒܕܚ ܚܘܪܙܐ، ܘܟܡܐ ܕܪܒܐ ܥܒܕܚ ܗܪ ܡܠܝܢܐ ܠܐ ܗܘܝ، ܡܣܒܒ ܪܒܐ ܫܘܠܢ̈ܐ ܐܘܡܬܢܝ̈ܐ، ܪܒܐ ܫܘܠܢ̈ܐ ܫܦܝܪ̈ܐ ܥܒܝܕܐ ܝܠܗ ܓܘ ܚܝܘܬܗ. ܘܕܐܟܝ ܕܐܡܝܪܝ، ܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ ܘܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܡܝܩܪܐ ܘܣܝܠܝ. ܫܠܡܐ ܠܘܟܘܢ، ܪܒܐ ܒܚܕܝܐ ܝܘܚ ܩܕ ܡܨܚ ܐܕܝܘܡ ܘܗܡܙܡܚ ܒܘܬ ܕܐܢܝ ܐܢܫ̈ܐ ܓܢܒܪ̈ܐ ܕܐܘܡܬܢ. ܝܐ، ܕܘܙ ܝܠܗ. ܝܐ، ܪܒܐ ܫܠܡܐ ܩܬܘܟܘܢ. ܪܒܐ ܒܫܝܢܐ. ܫܠܡܐ ܠܘܟܘܢ. ܪܒܐ ܡܚܕܝܢܬܐ ܝܠܗ ܩܕ ܪܒܝ ܡܝܟܐܝܠ ܠܐ ܝܠܗ ܗܘ ܐܢܫܐ ܕܡܢܫܘܝܐ، ܘܪܒܐ ܡܦܫܡܢܬܐ ܝܠܗ ܩܕ ܗܕܟܐ ܐܢܫ̈ܐ ܡܢܢ ܒܫܪܢܐ. ܫܠܡܐ ܒܦܪܫܬܐ ܡܢܢ، ܫܠܡܐ ܒܕܪܢ ܟܠܘܟܘܢ، ܘܐܗܐ ܗܘܝܐ ܚܕ ܛܘܦܣܐ ܩܐ ܟܠ ܩܕ ܐܢ ܐܢܫ̈ܐ ܩܕ ܐܝܬܠܗܘܢ ܫܘܦܐ ܓܘ ܐܘܡܬܐ ܠܐ ܝܢܐ ܕܡܢܫܘܝܐ. ܕܐܟܝ ܕܦܝܫܬܐ ܝܠܗ ܥܕܬ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܐܚܢܢ ܗܡܫܐ ܒܛܠܒܐ ܝܘܚ ܡܢ ܦܪ̈ܨܘܦܐ ܕܩܕ ܥܒܕܐ ܝܘܚ ܥܡܝܗܝ ܬܦܩܝܬ̈ܐ، ܝܗܒܝ ܚܕܐ ܡܘܕܥܢܘܬܐ ܟܪܝܬܐ ܒܘܬ ܓܢܝܗܝ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܡܝܩܪܐ ܘܣܝܠܝ، ܫܪܚ ܡܢܘܟ. ܫܠܡܐ ܠܘܟܘܢ ܡܢܕܪܫ، ܐܢܐ ܘܣܝܠܝ، ܦܝܫܠܝ ܒܪܝܐ ܓܘ ܠܢܝܢܓܪܕ، ܩܕܡܬܐ ܩܪܝ ܗܘܐ ܠܢܝܢܓܪܕ، ܐܕܝܐ Saint Petersburg ܝܠܗ، ܓܘ ܚܕ ܫܘܬܦܘܬܐ ܕܐܬܘܪ̈ܝܐ، ܐܚܢܢ ܐܝܬ ܗܘܐ ܠܢ ܒܕܗܝ ܥܕܢܐ ܩܘܪܒܐ ܕ1000 ܐܬܘܪ̈ܝܐ، ܘܐܢܐ ܝܘܢ ܗܘܐ ܚܕ ܗܕܡܐ ܕܐܗܐ ܫܘܬܦܘܬܐ، ܘܦܝܫܠܝ ܒܪܝܐ ܓܘ Saint Petersburg، ܦܘܪܩ ܠܝ ܚܕ university ܓܘ Saint Petersburg، ܒܩܪܝܐ ܝܘܢ ܗܘܐ ܬܫܥܝܬܐ ܕܐܬܪ̈ܘܬܐ ܕܥܪ̈ܒܝܐ ܘܬܫܥܝܬܐ ܕܐܬܪ̈ܘܬܐ ܕܡܕܢܚܐ. ܘܐܝܟ ܚܕ ܚܝܢܐ ܕܐܗܐ ܡܕܝܢܬܐ، ܐܝܬ ܗܘܐ ܠܝ ܚܕ ܬܦܝܩܢ ܗܘܐ ܡܢ ܚܕ ܡܢ ܕܐܢܝ ܥܒܕ̈ܐ ܐܬܘܪ̈ܝܐ ܓܢܒܪ̈ܐ ܕܐܬܪܐ ܕܪܘܣܝܐ، ܣܢܬ ܦܝܬܪܣܒܘܪܓ، ܡܝܟܐܝܠ ܣܕܘ. ܐܝܬ ܗܘܐ ܠܝ ܪܒܐ ܨܦܝܝ ܦܪܣܬ، ܪܒܐ ܡܪܐ ܕܓܕܐ ܗܘܐ ܩܐ ܕܝܝ، ܐܦ ܕܐܢܝ ܐܢܫ̈ܐ ܒܬ ܐܘܦ ܝܗܒܐ ܝܠܗ ܚܕ ܡܘܕܥܢܘܬܐ ܥܠ ܟܠ ܐܢܫ̈ܐ ܕܒܚܝܐ ܝܢܐ ܓܘ ܕܐܗܐ ܡܕܝܢܬܐ. ܚܕ ܡܢ ܕܐܢܝ ܝܗܘܐ ܡܝܟܐܝܠ ܣܕܘ ܩܕ ܝܗܒܝ ܠܗ ܚܕ ܟܪ، ܚܕ ܡܘܕܥܢܘܬܐ ܥܠ ܐܢܫ̈ܐ ܐܝܟ ܕܝܝ ܘܚܒܪ̈ܘܬܐ ܕܝܝ. ܒܣܝܡܐ ܪܒܐ ܡܝܩܪܐ ܘܣܝܠܝ. ܒܚܫܒܢ ܚܕܟܡܐ internet ܒܚܪܒܐ ܝܠܗ، ܛܠܒܚ ܦܚܠܬܐ ܡܢ ܚܙܝܢ̈ܐ ܕܐܗܐ ܚܘܪܙܢ، ܣܒܒ ܠܐ ܝܠܗ ܓܘ ܐܝܕܐ ܕܝܢ، ܚܕ ܚܕܟܡܐ ܗܘܝܐ ܝܢܐ ܦܪܘܒܠܡܐ ܬܟܢܝܩܝܐ. ܐܕܝܐ، ܡܝܩܪܐ ܪܘܒܝܢ ܐܠܟܣܢܘܦ، ܚܕܐ ܡܘܕܥܢܘܬܐ ܒܘܬ ܓܢܘܟ. ܫܠܡܐ ܥܠܘܟܘܢ. ܐܢܐ ܝܘܢ ܪܘܒܝܢ ܐܠܟܣܢܘܦ. ܐܢܐ ܒܪܝܢ ܓܘ ܡܬܐ ܐܪܙܢܝ، ܐܪܡܢܝܐ، ܓܘ ܐܪܙܢܝ ܐܬܘܪܝܐ ܐܬܝܐ ܝܗܘܐ ܒܠܟܐ ܟܡܐ ܡܐܐ ܫܒܥܝ ܫܢ̈ܐ ܡܢ ܐܝܪܢ، ܡܢ ܡܬܐ ܕܩܘܦܬܦܐ. ܐܢܐ ܝܘܢ ܚܕ ܒܢܝ ܡܬܐ، ܩܕ ܡܢ ܒܬܪ ܡܕܪܫܬܐ ܐܬܐ ܠܝ ܓܘ ܠܢܝܢܓܪܕ، ܩܕ ܒܩܪܝܐ ܝܘܢ ܓܘ ܒܝܬ ܨܘܒܐ ܕܥܩܪܘܬܐ، ܬܡܐ ܬܦܝܩ ܠܝ ܓܘ airport، ܝܥܢܝ ܦܘܪܩܘܢ ܗܘܐ ܕܪ ܛܒܩܐ ܕܚܕ، ܒܪܫܢ ܗܘܐ ܚܙܢ ܗܘܐ ܠܗܘܢ ܐܒܗܝ، ܬܦܝܩ ܠܝ ܒܘܣܝܠܝ ܫܘܡܢܘܦ. ܘܣܝܠܝ ܫܘܡܢܘܦ، ܒܠܟܐ ܕܚܪܬܐ ܒܗܩܝܢܝ، ܪܒܝ ܡܝܟܐܝܠ ܐܝܬ ܗܘܐ ܠܗ ܚܕ ܚܝܠܐ، ܚܕ ܬܚܡܢܬܐ ܡܐܟ ܡիսܝܘܢܪ، ܝܥܢܝ ܗܝ ܬܚܡܢܬܗ ܒܝܠܘܦܗ ܡܐܟ ܕܗܘ ܚܛܝܬܐ ܙܪܥ ܗܘܐ ܠܗ ܘܐܙܠ ܗܘܐ ܓܘ ܥܠܡܐ. ܚܕ ܡܢ ܝܠܘܦ̈ܗ ܝܗܘܐ ܘܣܝܠܝ ܫܘܡܢܘܦ، ܩܕ ܚܙܐ ܠܗ ܩܐ ܕܝܝ، ܝܕܥ ܠܗ ܩܕ ܣܘܪܝܐ ܝܘܢ، ܡܢ ܐܚܘܢܝ ܗܡܙܘܡܐ ܝܘܚ ܗܘܐ. ܘܬܘܢܝ ܠܗ ܒܙܬ ܚܕ ܡܕܪܫܬܐ، ܒܙܬ ܚܕ ܪܒܝ، ܘܡܢ ܒܬܪ ܐܬܝܬܝ ܡܢ ܒܢܝܚܬܐ، ܐܬܐ ܠܝ ܬܦܝܩ ܠܝ، ܘܗܘܐ ܠܝ ܚܕ ܡܢ ܝܠܘܦ̈ܐ ܕܗܝ ܡܕܪܫܬܐ ܩܕ ܝܗܘܐ ܗܠܐ ܓܘ ܒܝܬܐ ܕܪܒܝ ܡܝܟܐܝܠ. ܐܢܐ ܝܠܝ ܝܠܘܦܐ ܕܗܝ ܕܣܬܐ ܕܬܪܝ، ܚܕ ܡܢܢ ܓܘܪܐ ܝܠܝܦܐ ܗܘܐ ܩܪܝܬܐ ܟܬܒܬܐ، ܦܘܪܩܐ ܗܘܐ ܡܕܪܫܬܐ، ܐܢܐ ܗܘܐ ܠܝ ܚܕ ܡܢ ܕܗܝ ܬܪܝ. ܐܝܬ ܗܘܐ ܠܢ ܐܠܝܟ ܐܘܪܫܢܘܦ، ܕܘܠܗ ܠܕܫܬܐ ܒܚܙܝܐ ܝܬܘܢ ܘܣܝܠܝ ܫܘܡܢܘܦ، ܘܐܚܢܢ ܡܐܟ ܕܝܢ ܒܠܟܐ ܕܚܕܟܡܐ ܩܘܝܐ ܬܢܢ، ܡܐܟ ܕܝܢ ܬܠܡܝ̈ܕܐ، ܐܝܟܐ ܕܚܙܚ ܗܘܐ ܐܝܬܢ ܝܠܘܦ̈ܐ ܓܘ ܒܝܬ ܨܘܒܐ، ܓܘ ܐܘܢܝܒܪܣܝܬܐ ܐܬܘܪܝܐ، ܓܪܓ ܡܝܬܚ ܗܘܐ ܠܗܘܢ ܠܪܒܝ ܡܝܟܐܝܠ، ܩܕ ܗܘܐ ܗܕܡܐ ܕܗܝ ܡܕܪܫܬܐ. ܗܕܟܐ ܬܦܝܩ ܠܝ ܒܐܬܘܪ̈ܝܐ ܘ5 ܫܢ̈ܐ ܐܕܝܐ ܟܐ ܬܢܝܢ، ܐܕܝܐ ܒܚܘܫܒܢ ܒܫܢ ܥܘܡܪܐ، ܗܝ ܥܕܢܐ ܒܚܘܫܒܢ ܟܐ ܗܙܡ ܠܗ ܒܪܒܝ ܡܝܟܐܝܠ. 5 ܫܢ̈ܐ ܕܩܪܝܬܝ. ܪܒܐ ܨܦܝܝ، ܪܒܐ ܨܦܝܝ، ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܗܡܢ ܒܘܩܪܐ ܕܗܘܐ ܒܐܬܝܐ ܝܗܘܐ ܕܐܟܝ ܬܦܝܩ ܠܘܟܘܢ ܒܡܢܚܐ ܪܒܝ ܡܝܟܐܝܠ، ܒܣ ܡܘܕܐ ܠܘܟܘܢ. ܐܝܢܐ ܒܘܩܪܐ ܒܬ ܗܘܐ، ܒܣܝܡܐ ܪܒܐ، ܒܣܝܡܐ. ܟܡܐ، ܡܝܩܪܐ ܘܣܝܠܝ، ܐܢܬ ܕܐܟܝ ܬܦܝܩ ܠܘܟܘܢ، ܗܠܒܬ ܐܚܬܘܢ ܡܢ ܚܕܐ ܡܕܝܢܬܐ ܝܬܘܢ ܗܘܐ، ܕܐܟܝ ܬܦܝܩ ܠܘܟܘܢ ܒܡܢܚܐ ܪܒܝ ܡܝܟܐܝܠ؟ ܝܕܥܬ ܗܘܐ ܠܗ ܗܪ ܡܢ ܙܥܘܪܘܬܘܟ، ܡܢ ܫܒܪܘܬܘܟܘܢ؟ ܠܐ، ܐܚܢܢ ܬܦܝܩ ܠܢ ܡܢ ܪܒܝ ܡܝܟܐܝܠ ܥܕܢܐ ܪܒܝ ܡܝܟܐܝܠ ܦܠܝܛܐ ܗܘܐ ܡܢ ܕܘܣܟ، ܡܢ prison، ܡܢ ܒܝܬ ܐܣܝܪ̈ܐ. ܐܢܐ ܒܕܗܝ ܥܕܢܐ 18 ܫܢ̈ܐ ܝܘܢ ܗܘܐ. ܐܚܢܢ ܐܬܘܪ̈ܝܐ ܣܢܬ ܦܝܬܪܣܒܘܪܓ ܐܝܬܠܢ ܚܕ ܙܘܝܚܐ، ܟܠ ܫܢܬܐ ܟܐ ܓܡܥܚ ܓܘ ܒܝܬ ܩܒܘܪܐ ܕܐܬܘܪ̈ܝܐ ܓܘ ܣܢܬ ܦܝܬܪܣܒܘܪܓ. ܘܐܢܐ ܒܬܚܪܢ ܗܝ ܬܦܩܬܐ ܩܕܡܝܬܐ ܝܗܘܐ ܓܘ ܒܝܬ ܩܒܘܪܐ ܕܐܬܘܪ̈ܝܐ. ܕܗܝ ܥܕܢܐ ܡܝܟܐܝܠ ܣܕܘ ܦܠܝܛܐ ܗܘܐ ܡܢ ܕܘܣܟ، ܘܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ ܩܐ ܡܝܟܐܝܠ ܣܕܘ، ܘܬܦܝܩ ܠܝ ܬܡܐ، ܚܙܐ ܠܝ ܚܕ ܐܢܫܐ، ܠܐ ܝܠܗ ܚܝܢܐ ܐܝܟ ܐܢܐ ܚܫܝܒ ܠܝ ܩܐ ܓܢܝ، ܠܐ ܝܗܘܐ ܚܝܢܐ ܕܡܕܝܢܬܐ ܕܝܢ. ܘܐܝܕܢ ܗܘܡܙܡ ܠܢ، ܐܢܐ ܝܕܥ ܠܝ ܩܕ ܡܝܟܐܝܠ ܣܕܘ ܝܗܘܐ ܚܝܢܐ ܕܣܢܟܬ ܦܝܬܪܣܒܘܪܓ، ܐܝܢܐ ܪܒܐ ܫܢ̈ܐ ܡܘܥܒܪܐ ܓܘ ܩܠܐ، ܓܘ ܕܘܣܟ. ܘܕܝܠܗ ܡܢܗ، ܐܝܕܢ ܗܡܙܘܡܐ ܝܘܚ ܗܘܐ ܡܢ ܡܝܟܐܝܠ ܣܕܘ، ܝܕܥ ܠܝ ܩܕ ܡܝܟܐܝܠ ܣܕܘ ܝܬܝܒܐ ܗܘܐ ܓܘ ܕܘܣܟ ܩܐ ܒܘܬ ܙܕܩ̈ܐ ܐܢܫܝ̈ܐ ܕܐܬܪܐ ܕܪܘܣܝܐ، ܝܗܘܐ ܐܝܟ right fighter، ܙܕܩ̈ܐ ܐܢܫܝ̈ܐ ܕܐܬܪܐ ܕܪܘܣܝܐ. ܘܐܝܕܢ ܗܘܡܙܡ ܡܘܝܕܠ ܡܝܟܐܝܠ ܣܕܘ، ܐܝܬ ܗܘܐ ܠܗ ܚܕ ܫܬܐܣܬܐ، ܚܕ ܡܕܪܣܐ، ܚܕ ܡܕܪܫܬܐ ܓܘ ܣܢܟܬ ܦܝܬܪܣܒܘܪܓ. ܘܒܥܝ ܗܘܐ ܓܡܥܝ ܗܘܐ ܟܠ ܝܠ̈ܐ ܕܐܬܪܐ. ܘܩܪܐ ܚܕܟܡܐ ܒܘܩܪ̈ܐ ܡܢ ܘܣܝܠܝ ܐܬ ܒܥܝܬ ܩܪܬ، ܐܢܐ ܚܕ ܡܕܪܣܐ ܐܕܝܐ ܦܬܚܢ ܓܘ ܒܝܬܐ. ܣܒܒ ܒܕܗܝ ܥܕܢܐ، ܒܥܕܢܐ ܕܟܘܡܘܢܝܣܬ، ܐܢܝ ܫܘܠܢ̈ܐ ܐܘܡܬܢܝ̈ܐ، ܫܘܠܢ̈ܐ ܫܘܬܦܝ̈ܐ، ܠܝܬ ܗܘܐ ܠܢ ܦܪܣܬ ܩܕ ܡܨܚ ܦܬܚܚ ܚܕ ܟܠܒ ܝܢ ܚܕ ܡܕܪܫܬܐ. So، ܫܘܪܐ ܠܗ ܡܝܟܐܝܠ ܣܕܘ، ܫܘܪܐ ܠܗ ܡܕܪܫܬܐ ܕܝܗ ܓܘ ܒܝܬܗ. ܐܝܬ ܗܘܐ ܠܗ ܚܕ apartment، ܬܪܝ bedrooms apartment، ܘܬܡܐ ܓܡܥܚ ܗܘܐ. ܘܝܠ̈ܐ ܓܝܠ̈ܐ ܐܬܝ ܗܘܘ ܡܢ ܟܠ ܓܒܢ̈ܐ ܕܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ. ܘܥܕܢܐ ܫܘܪܐ ܠܢ ܐܚܢܢ ܐܝܬ ܗܘܐ ܠܢ، ܐܢܐ ܒܬܚܪܢ ܩܘܪܒܐ ܕ10 ܓܢܬ̈ܐ، ܕܘܣܬ̈ܐ، ܚܙܡܢ̈ܐ ܕܡܝܟܐܝܠ ܣܕܘ. ܚܪܬܐ ܥܕܢܐ ܐܬܘܪ̈ܝܐ ܝܕܥ ܠܗܘܢ ܒܣ ܕܗܘ ܡܕܪܫܬܐ، ܐܬܐ ܠܗܘܢ ܒܘܫ ܙܘܕܐ، ܒܘܫ ܪܒܐ ܐܬܘܪ̈ܝܐ ܓܘ ܡܕܝܢܬܐ. ܘܠܐ ܐܚܟܝ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ، ܐܢܫ̈ܐ ܐܬܝܢ̈ܐ ܕܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܩܐ ܛܘܦܣܐ، ܝܠ̈ܐ ܕܐܪܡܢܝܐ، ܥܕܢܐ ܐܬܐ ܠܗܘܢ ܓܘ ܣܢܟܬ ܦܝܬܪܣܒܘܪܓ، ܘܒܩܪܝܐ ܗܘܘ ܓܘ universities، ܓܘ institutes ܓܘ ܣܢܟܬ ܦܝܬܪܣܒܘܪܓ، ܐܘܦ ܐܢܝ ܫܡܝܥܐ ܗܘܘ ܒܣ ܕܐܗܐ ܡܕܪܫܬܐ. ܘܪܒܐ ܡܢܝܗܝ ܐܬܝ ܗܘܘ، ܐܢܫ̈ܐ ܕܐܪܡܢܝܐ، ܐܢܫ̈ܐ ܕܓܘܪܓܝܐ، ܓܘܪܓܣܛܢ. So، ܢܝܚܐ ܒܢܝܚܐ، ܡܕܪܫܬܐ ܕܡܝܟܐܝܠ ܣܕܘ ܓܪܘܘܣܐ ܗܘܐ. ܘܓܘ ܕܗܝ ܡܕܪܫܬܐ ܝܗܘܐ ܒܚܫܒܢ ܩܘܪܒܐ ܕ30 ܓܢܬ̈ܐ ܗܘܐ. ܐܚܢܢ ܒܝܠܦܐ ܝܘܚ ܗܘܐ ܠܐ ܐܚܟܝ ܠܫܢܐ ܐܬܘܪܝܐ، ܝܠܦܚ ܗܘܐ ܬܫܥܝܬܐ ܕܐܬܘܪ̈ܝܐ، ܘܥܕܬܐ ܕܐܬܘܪ̈ܝܐ، ܘܥܕܬܐ ܕܥܕܬܐ ܕܝܢ، ܥܘܡܪܐ ܕܝܢ. ܐܢܝ ܟܠ ܡܢܕܝܢ̈ܐ ܡܝܟܐܝܠ ܣܕܘ ܡܩܪܝ ܗܘܐ ܓܘ ܕܐܗܐ ܡܕܪܫܬܐ. ܡܘܕܝ ܚܘܦܛܐ ܐܘܡܬܢܝܐ ܘܡܘܕܝ ܚܘܦܛܐ ܡܪܕܘܬܢܝܐ ܐܚܬܘܢ ܐܝܬ ܗܘܐ ܠܘܟܘܢ ܓܘ ܕܐܗܐ ܡܕܪܫܬܐ؟ ܪܘܒܝܢ، ܡܘܕܝ ܒܝܠܦܐ ܝܬܘܢ ܗܘܐ ܡܢ ܪܒܝ ܡܝܟܐܝܠ ܫܒܘܩ ܡܢ ܠܫܢܐ؟ ܢܘ، ܕܐܟܝ ܬܘܢܝ ܠܗ ܘܣܝܠܝ، ܡܕܪܫܬܐ ܠܐ ܝܗܘܐ ܚܕ ܝܠܦܬܐ ܕܠܫܢܐ. ܐܚܢܢ ܡܢ ܦܪܝܫܐ ܐܬܪ̈ܘܬܐ ܩܕ ܓܡܝܥܚ ܗܘܐ ܓܘ ܠܢܝܢܓܪܕ، ܐܝܬ ܗܘܐ ܠܢ ܐܘܦ ܡܢ ܣܘܪܝܐ، ܓܘܙܦ ܫܡܘܢܝ، ܐܝܬ ܗܘܐ ܡܢ ܥܝܪܩ، ܢܝܢܐ ܣܘܪܝܫܘ، ܐܕܝܐ ܓܘ ܫܘܝܕ ܝܠܗ، ܡܢ ܩܙܚܣܛܢ ܐܝܬ ܗܘܐ ܠܢ، ܐܝܬ ܗܘܐ ܠܢ ܡܢ ܓܘܪܓܝܐ، ܡܢ ܐܪܡܢܝܐ ܐܝܬ ܗܘܐ ܠܢ، ܐܢܝ ܟܠܗ ܐܕܝܐ ܥܠ ܦܪܝܫܐ ܡܢܕܝܢ̈ܐ ܝܢܐ ܘܟܠܗ ܕܐ ܒܨܦܝܝ ܫܘܠܐ ܝܢܐ، ܒܨܦܝܝ ܫܡܐ ܝܢܐ، ܣܒܒ ܗܝ ܚܛܝܬܐ ܕܙܪܝܥܘܢ ܪܒܝ ܡܝܟܐܝܠ ܝܗܒܠܬ ܠܗ ܛܥܘܢܬܐ. ܐܝܢܐ ܩܐ ܕܝܢ، ܐܝܢ ܥܠܘ ܚܕ ܦܘܠܚܢܐ ܗܘܐ ܩܕ ܐܚܢܢ ܠܐ ܦܫܪܚ ܗܘܐ ܓܘ ܐܬܪܐ ܢܘܟܪܝܐ، ܩܕ ܦܝܫܚ ܗܘܐ ܐܬܘܪ̈ܝܐ، ܩܕ ܚܪܬܐ ܗܘܝ ܗܘܐ ܠܢ ܟܠܦܬ، ܡܠܬܐ ܕܝܢ، ܬܚܡܢܬܐ ܕܝܢ ܗܘܝܐ ܗܘܐ ܟܠ ܓܘܝܐ ܕܝܢ. ܚܕ ܝܘܡܐ ܚܕܒܫܒܐ ܒܓܡܥܐ ܝܘܚ ܗܘܐ ܬܡܐ، ܩܒܘܠܐ ܝܘܚ ܗܘܐ ܚܕ ܚܝܠܐ، ܚܕ energy ܩܒܘܠܐ ܝܘܚ ܗܘܐ، ܩܐ ܟܠ ܫܒܬܐ ܒܚܙܝܐ ܗܘܐ، ܩܕ ܫܒܬܐ ܡܢܕܪܫ ܒܪܚܛܐ ܐܬܚ ܗܘܐ ܡܢܕܪܫ ܠܪܒܝ ܡܝܟܐܝܠ، ܣܒܒ ܟܦܢܐ ܕܪܘܚܢܝܐ ܩܒܠܐ ܚܙܚ ܗܘܐ ܠܗ. ܡܠܦܝ ܗܘܐ ܠܢ ܐܘܦ ܬܫܥܝܬܐ ܒܗܡܙܡܚ ܗܘܐ ܘܩܪܝܬܐ ܟܬܒܬܐ، ܚܪܬܐ ܒܗܡܙܡܚ ܗܘܐ ܒܣ ܥܕܬ ܪܙܐ ܪܝܙܐ، ܚܡܬܐ ܙܝܢܐ ܩܬܢ ܚܕ ܡܢܕܝ ܒܫܠܒܐ، ܡܐܟܘܠܬܐ ܕܐܬܘܪ̈ܝܐ ܒܫܠܒܐ، ܟܠܢ ܝܠܘܦ̈ܐ، ܟܠܢ ܡܚܠܒܐ ܠܢ. ܚܪܬܐ ܡܠܦܐ ܗܘܐ ܚܕ ܪܩܕܐ، ܐܝ ܣܒܒ ܓܘ ܐܝܪܢ، ܓܘ ܕܣܬܐ ܕܪܩܕܐ ܗܘܝܬ ܠܗ. ܐܚܟܝ ܬܡܐ ܩܒܠܚ ܗܘܐ ܟܠ ܡܢܕܝ ܩܕ ܝܠܗ ܕܐܬܘܪ̈ܝܐ. ܘܩܪܝܬܐ، ܟܬܒܬܐ، ܬܫܥܝܬܐ، ܪܩܕܐ، ܥܕܬܐ، ܪܙܐ، ܪܝܙܐ، ܟܠ ܡܢܕܝ، ܠܐ ܝܗܘܐ ܚܕ ܐܚܟܝ ܐܠܦ ܒܝܬ. ܘܡܝܩܪܬܐ ܙܝܢܐ، ܗܠ ܐܕܝܐ ܐܕܟܠܐ، ܐܝܡܢ ܗܘܚ ܓܘ ܒܝܬܗ، ܡܢܝ ܒܐܬܝܐ ܝܠܗ ܓܘ ܒܝܬܗ، ܡܐܟܘܠܝܬ̈ܐ ܒܣܝܡ̈ܐ ܒܣܝܡ̈ܐ، ܦܪ̈ܝܫܐ ܦܪ̈ܝܫܐ ܗܘܝ ܡܘܟܠܐ، ܘܠܐ ܫܗܬ ܦܝܫܬ ܗܠ ܕܗܝ ܥܕܢܐ ܕܠܐ ܐܟܠܬ ܚܕ ܡܢܕܝ، ܠܐ ܛܥܡܬ ܐܢ ܒܫܠܝܬ̈ܐ ܩܕ ܕܐܝܢ ܥܒܕܐ ܝܠܗ. ܘܪܒܐ ܐܝܬ ܠܗ ܚܘܒܐ ܐܘܡܬܢܝܐ، ܪܒܐ ܒܪܝܟܬܐ ܦܪܨܘܦܐ ܝܠܗ ܘܓܘܪܬܐ ܝܠܗ ܒܫܢ̈ܐ، ܐܝܢܐ ܚܝܠܗ ܚܘܠܡܢܗ ܥܠܝ ܝܪܝܟܐ. ܪܒܝ ܣܡܝܪ. ܒܘܩܪܐ ܕܒܐܬܝܐ ܝܠܗ ܗܪ ܐܦ ܝܠܗ ܥܠ ܝܠܦܬܐ ܕܠܫܢܐ. ܟܕ ܒܚܙܝܐ ܝܘܚ ܥܣܩܘܬܐ ܝܠܗ ܪܒܐ ܐܢܫ̈ܐ ܕܡܩܪܝ ܓܘ ܒܝܬܐ، ܕܘܟܬܐ ܥܝܩܬܐ، ܐܦܢ ܚܘܒܐ ܪܒܐ ܐܝܬ ܗܘܐ ܠܗܘܢ ܩܐ ܕܐܗܐ ܠܫܢܐ. ܐܝܢܐ ܡܢ ܓܒܐ ܕܟܬܒ̈ܐ، ܐܝܬ ܗܘܐ ܟܬܒ̈ܐ ܕܡܩܪܝܬܐ، ܩܕ ܚܫܚܝ ܗܘܘ ܩܐ ܝܠܦܬܐ ܕܠܫܢܐ. ܘܚܕ ܒܘܩܪܐ ܐܚܪܢܐ ܒܐܬܝܐ ܝܠܗ، ܩܪܝܘܬܘܢ ܗܘܐ ܐܬܘܬ̈ܐ ܕܠܫܢܐ ܐܬܘܪܝܐ ܡܢ ܩܕܡ ܥܕܢܐ، ܝܢ ܬܡܐ ܝܠܦ ܠܘܟܘܢ ܠܟܣ ܡܢܚܐ ܪܒܝ ܡܝܟܐܝܠ؟ ܦܩܕܘܢ، ܡܝܩܪܐ ܘܣܝܠܝ. ܥܕܢܐ ܫܘܪܐ ܠܝ ܡܝܟܐܝܠ ܣܕܘ ܡܩܪܘܝܐ ܠܫܢܐ، ܠܝܬ ܗܘܐ ܠܢ. ܡܝܟܐܝܠ ܐܝܬ ܗܘܐ ܠܗ system ܓܢܗ، ܐܝ ܡܩܪܝ ܗܘܐ ܠܫܢܐ، ܣܒܒ ܓܢܗ ܦܘܪܩܐ ܗܘܐ university، ܘܦܘܪܩܐ ܗܘܐ university ܚܕ كلية، ܚܕ department، Semitic languages. So ܪܒܐ ܨܦܝܝ ܒܝܕܥܝܐ ܗܘܐ system ܕܠܫܢܐ ܐܬܘܪܝܐ، ܘܬܘܪܨܐ ܗܘܐ ܚܕ system ܕܓܢܗ ܕܗܝ ܥܕܢܐ. ܐܚܢܢ ܥܕܢܐ ܫܘܪܐ ܠܢ ܒܩܪܝܐ، ܫܘܪܐ ܠܢ ܒܩܪܝܐ ܒsystem ܕܡܝܟܐܝܠ ܣܕܘ. ܐܗܐ system ܪܒܐ ܚܝܠܢܬܐ ܗܘܐ، ܣܒܒ ܐܗܐ system ܝܗܘܐ ܟܠܝܬܐ ܥܠ ܕܗܘ ܝܕܥܬܐ، ܥܠ ܕܗܘ ܝܘܠܦܢܐ ܩܕ ܡܝܟܐܝܠ ܣܕܘ ܩܘܒܠ ܠܗ ܓܘ University ܕSaint Petersburg. ܫܒܘܩ ܡܢ ܕܐܗܐ ܡܝܟܐܝܠ ܣܕܘ ܐܝܬ ܗܘܐ ܠܗ ܝܗܒܠܬܐ ܫܩܠܬܐ ܡܢ scholars، ܡܢ ܕܐܢܝ ܝܕܘܥܬܢ̈ܐ ܕܠܫܢܐ ܐܬܘܪܝܐ. ܣܒܒ ܡܝܟܐܝܠ ܐܝܬ ܗܘܐ ܠܗ ܚܒܪ̈ܘܬܐ ܐܝܟ ܐܪܣܢܝܣ ܓܝܘܪܓܝܣ، ܒܢܝܡܝܢ ܐܪܣܢܝܣ ܘܡܪܘܢ ܐܪܣܢܝܣ. ܘܐܝܬ ܗܘܐ ܠܗ ܝܗܒܠܬܐ ܫܩܠܬܐ ܡܢ ܡܬܒܝܦ، ܚܕ ܡܢ ܕܐܢܝ ܟܬܒ̈ܐ ܕܐܬܘܪ̈ܝܐ ܕܪܘܣܝܐ. So، ܝܕܥܬܐ ܕܡܝܟܐܝܠ ܣܕܘ ܪܒܐ ܝܩܘܪܬܐ ܗܘܐ، ܪܒܐ ܡܢܕܝܢ̈ܐ ܒܝܕܥܝܐ ܗܘܐ ܠܐ ܐܚܟܝ ܒܘܬ ܠܫܢܐ، ܒܘܬ ܬܫܥܝܬܐ. ܘܚܪܬܐ ܢܝܚܐ ܢܝܚܐ ܐܚܢܢ ܫܘܪܐ ܠܢ، ܣܒܒ ܡܕܪܫܬܐ ܗܘܐ ܠܗ، ܠܐ ܐܚܟܝ ܡܕܪܫܬܐ ܕܡܩܪܝܬܐ، ܗܘܐ ܠܗ ܐܝܟ ܚܕ ܟܢܬܪܘܢ ܕܡܪܕܘܬܐ ܘܓܘܓܬܐ ܕܡܪܕܘܬܐ ܘܓܘܓܬܐ ܫܘܬܦܝܬܐ ܓܘ ܕܐܗܐ ܡܕܝܢܬܐ. ܣܒܒ ܐܚܢܢ ܗܘܐ ܠܢ ܬܦܩܝܬ̈ܐ ܡܢ ܪܒܐ ܐܬܘܪ̈ܝܐ، Saint Petersburg، Moscow، ܬܒܝܠܝܣܝ، ܝܪܝܒܢ. ܐܝܬ ܗܘܐ ܠܢ ܝܗܒܠܬܐ ܫܩܠܬܐ. ܣܒܒ ܐܗܐ ܡܕܪܫܬܐ ܪܒܐ ܚܝܠܢܬܐ ܗܘܐ ܘܝܗܒܐ ܠܗ ܚܕ ܟܪ ܥܠ ܐܬܘܪ̈ܝܐ ܕSaint Petersburg ܘܐܢܝ ܡܕܝܢܬ̈ܐ ܕSoviet Union. ܒܣܝܡܐ ܪܒܐ. ܠܐ ܝܕܥܢ ܐܚܘܢܐ ܪܘܒܝܢ ܐܝܬ ܠܗ ܚܕ ܡܢܕܝ ܕܡܙܝܕ ܠܦܘܢܝܐ. ܪܒܝ ܡܝܟܐܝܠ ܗܘ ܐܢܫܐ ܗܘܐ، ܗܘ ܦܪܨܘܦܐ ܗܘܐ، ܪܒܝ ܗܘܐ، ܩܕ ܫܚܠܦ ܗܘܐ ܠܗܘܢ ܚܝ̈ܐ ܕܐܢܫ̈ܐ. ܐܘܦ ܓܘ ܕܘܣܚ ܥܕܢܐ ܕܝܗܘܐ، ܬܦܩܬ ܗܘܐ ܡܢ ܐܘܪܘܣܢܝ̈ܐ، ܦܘܠܝܛܝܩܝ̈ܐ، ܩܕ ܡܢ ܘܡܘܕܝ ܓܘ ܕܘܣܚ ܗܘܐ، ܐܡܪܐ ܒܟܬܒܐ ܝܢܐ ܓܘ ܕܗܘ ܟܬܒܐ ܩܕ ܡܢ ܒܬܪ ܬܦܩܬܐ ܡܢ ܡܝܟܐܝܠ ܣܕܘ، ܡܢ ܒܬܪ ܫܡܥܬܐ ܕܩܬܗ، ܚܕܟܡܐ ܐܢܫ̈ܐ ܡܢܝܗܝ ܗܘܐ ܠܗܘܢ ܩܫ̈ܐ، ܫܡܫ̈ܐ، ܐܘܦ ܬܪܝ ܡܢܝܗܝ ܚܪܬܐ ܡܢ ܒܬܪ ܕܘܣܚ ܗܘܐ ܠܗܘܢ ܐܦܝܣܩܘܦܐ. ܝܥܢܝ ܐܘ ܡܚܠܦ ܗܘܐ ܠܗܘܢ ܬܚܡܢܬܐ، ܚܝܘܬܐ، ܟܕ ܚܕܟܡܐ ܕܬܢܝ ܚܛܝܬܐ ܕܒܙܪܥܐ ܝܗܘܐ ܝܗܒܐ ܛܥܘܢܬܐ. ܣܒܒ ܐܝܬ ܗܘܐ ܝܠ̈ܐ ܡܢܢ ܐܘܦ ܓܘ ܣܢܟܬ ܦܝܬܪܒܘܪܓ ܐܝܬ ܗܘܐ ܟܕ ܒܦܩܬܐ ܕܪܒܝ ܡܝܟܐܝܠ ܚܫ ܠܗܘܢ ܩܪܝ ܠܗܘܢ ܓܘ ܒܝܬ ܨܘܒܐ ܒܐܣܝܪܘܠܘܓܝܐ ܒܠܫܢܐ ܕܡܕܢܚܝܐ، ܝܥܢܝ ܗܘܐ ܐܒܘܢ ܚܕ ܡܢܝܗܝ ܗܘܐ ܐܠܟܣܢܕܪ ܓܒܪܐܝܠܘܦ ܩܪܝ ܠܗ، ܟܣܠܢ ܚܕ ܡܢ ܝܠܘܦ̈ܐ ܕܪܒܝ ܡܝܟܐܝܠ ܝܗܘܐ ܒܪܘܢܐ ܕܚܒܪܐ ܕܪܒܝ ܡܝܟܐܝܠ ܣܬܝܦܢ ܓܣܝܐ. ܐܘܦ ܘܣܝܠܝ ܪܒܐ ܨܦܝܝ sport ܐܙܠ ܗܘܐ ܐܬܠܝܛܝܐ ܘܩܪܝ ܗܘܐ economic ܬܓܪܘܬܐ، ܐܝܢܐ ܡܢ ܒܬܪ ܡܕܪܫܬܐ ܕܟܣ ܪܒܝ ܡܝܟܐܝܠ ܚܫ ܠܗ ܥܣܟܪ ܕܪܐ ܐܬܐ ܠܗ، ܚܫ ܠܗ ܐܘܢܝܒܪܣܝܬܐ ܒܠܫܢܐ ܕܐܬܘܪܝܐ، ܒܣܝܡܝܛܘܠܘܓܝܐ. ܘܐܘܦ ܐܝܬ ܟܕ ܐܢܐ ܬܡܐ ܗܡܫܐ ܐܡܝܪܐ ܗܘܝܐ ܠܝ ܟܕ ܗܡ ܕܐܟܝ ܒܒܐ ܪܘܚܢܝܐ، ܡܢ ܒܬܪ ܕܐܝܬ ܟܕ ܡܢ ܣܢܟܬ ܦܝܬܪܒܘܪܓ ܐܢܐ ܚܠܦ ܠܝ ܐܬܐ ܠܝ ܟܪܣܢܕܪ ܘܚܕܟܡܐ ܫܢ̈ܐ ܓܘ ܫܘܬܦܘܬܐ، ܓܘ ܣܝܥܬܐ ܕܥܕܬܐ ܕܡܕܢܚܐ، ܡܢ ܬܡܐ ܐܬܝܬܝ ܓܘ ܟܪܣܢܕܪ، ܙܘܪܙ ܠܝ ܚܕ ܡܕܪܫܬܐ، ܫܘܪܐ ܠܝ ܟܝܪ ܙܥܘܪ ܡܠܘܦܐ ܠܫܢܐ، ܣܒܒ ܐܝܐ ܟܠܗ ܝܗܘܐ ܦܘܠܚܢܐ ܕܪܒܝ ܡܝܟܐܝܠ. ܝܠܘܦ̈ܐ ܕܪܒܝ ܡܝܟܐܝܠ ܟܠܗ ܓܘܪܒܣ ܠܗܘܢ ܘܟܠܗ ܗܝ ܬܚܡܢܬܐ ܘܗܘ ܫܘܠܐ ܠܐ ܫܒܝܩ ܠܗܘܢ. ܗܪ ܒܝܕ ܬܚܡܢܬܐ ܒܝܕ ܫܘܠܐ ܦܠܚܢܐ ܘܒܚܝܐ ܝܢܐ ܗܠ ܐܕܝܘܡ ܝܘܡܐ. ܕܐܟܝ ܕܐܚܢܢ ܟܠܢ ܒܝܕܥܝܐ ܝܘܚ ܘܚܙܝܐ ܝܘܚ ܒܥܝܢܐ ܕܓܢܢ ܘܗܡ ܗܕܐ ܪܒܝ ܣܡܝܪ ܓܘ ܒܝܬܐ ܕܪܒܝ ܡܝܟܐܝܠ ܐܝܬ ܚܕܐ ܒܝܬ ܐܪܟܐ ܪܒܐ ܛܝܡܢܬܐ، ܪܒܐ ܓܘܪܬܐ، ܒܡܠܝܘܬܐ ܕܟܬܒ̈ܐ ܕܟܕ ܝܢܐ، ܟܕ ܪܒܝ ܡܝܟܐܝܠ ܟܦܝܫܐ ܝܠܗ ܬܡܐ ܓܘ ܕܐܝܐ ܒܝܬ ܐܪܟܐ. ܕܐܟܝ ܡܨܐ ܠܗ ܟܦܫ ܠܗܘܢ ܐܢܝ ܚܕ ܟܬܒ̈ܐ ܒܝܕ ܥܕܢܐ ܕSoviet Union ܟܕ ܝܗܘܐ ܐܣܩܐ، ܗܡ ܡܢ ܙܘܙ̈ܐ ܓܒܐ، ܗܡ ܡܢ ܝܣܘܪܐ ܓܒܐ، ܡܢ ܐܬܪ̈ܘܬܐ ܐܚܪ̈ܢܐ. ܗܩܕܘܢ، ܘܣܝܠܝ. ܣܒܒ ܒܕܗܝ ܥܕܢܐ ܐܚܢܢ ܠܝܬ ܗܘܐ ܠܢ ܪܒܐ ܟܬܒ̈ܐ ܐܝܟ ܡܘܕܟܪܐ. So ܡܝܟܐܝܠ ܟܐ ܡܫܟܚܝ ܗܘܐ ܟܬܒ̈ܐ ܡܢ ܒܝܬ ܐܪܟܐ ܕUniversity ܕSaint Petersburg، ܒܝܬ ܐܪܟܐ ܪܒܐ ܓܘܪܐ ܗܘܐ، ܒܝܕܥܝܐ ܝܬ ܡܘ. So ܡܘ ܥܒܕܝ ܗܘܐ؟ ܥܒܕܝ ܗܘܐ copy ܡܢ ܕܐܢܝ ܟܬܒ̈ܐ، ܘܓܡܥܝ ܗܘܐ ܐܢܝ ܦܬܘܬ̈ܐ، ܟܐ ܬܪܣܝ ܗܘܐ ܚܕ ܟܬܒܐ، ܚܕ ܟܬܒܘܢܐ. ܘܗܕܟܐ ܟܐ ܥܒܕܝ ܗܘܐ ܟܬܒ̈ܐ ܩܐ ܬܠܡܝ̈ܕܐ، ܩܐ ܐܣܟܘܠܝ̈ܐ ܕܡܕܪܫܬܐ ܕܡܝܟܐܝܠ ܣܕܘ. So، ܘܚܪܓܝ ܗܘܐ ܙܘܙ̈ܐ ܕܓܢܗ، ܣܒܒ ܒܕܗܝ ܥܕܢܐ ܐܚܢܢ ܒܝܕܥܝܐ ܝܘܚ ܩܕ ܡܝܟܐܝܠ ܣܕܘ ܦܠܝܛܐ ܗܘܐ ܡܢ ܕܘܣܟ، ܐܝܬ ܗܘܐ ܠܗ ܥܣܩܘܝܬ̈ܐ ܕܙܘܙܢܝ̈ܐ، ܐܝܢܐ ܕܠܐ ܓܫܩܬܐ ܕܥܠ ܕܐܗܐ ܡܢܕܝ، ܗܡܫܐ ܟܐ ܚܪܓܝ ܗܘܐ ܙܘܙ̈ܐ ܕܓܢܗ، ܘܟܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܥܒܕܝ ܗܘܐ. ܥܕܢܐ ܫܘܪܐ ܠܢ ܐܚܢܢ ܒܓܡܥܝܐ، ܐܝܟ ܒܝܕܥܝܐ ܝܬܘܢ، ܒܥܕܢܐ ܕܟܘܡܘܢܝܣܬ̈ܐ، ܐܝܬ ܗܘܐ ܠܢ ܐܣܟܘܠܝ̈ܐ ܡܢ ܐܬܪ̈ܘܬܐ ܥܪܒܝ̈ܐ، ܡܢ ܐܝܪܢ ܐܝܬ ܗܘܐ ܠܢ، ܡܢ ܣܘܪܝܐ، ܡܢ ܥܝܪܩ. ܘܐܢܝ ܝܠ̈ܐ ܟܐ ܐܬܝ ܗܘܘ ܓܘ ܒܝܬܐ ܕܡܝܟܐܝܠ ܣܕܘ، ܟܐ ܓܡܥܝ ܗܘܘ ܡܘܕܝ ܝܠܗ. ܐܢܐ ܒܬܚܪܢ ܚܕܟܡܐ ܫܡܢ̈ܐ ܐܝܟ ܢܝܢܘܣ ܣܘܪܝܫܘ ܒܕܗܝ ܥܕܢܐ ܐܬܝ ܗܘܘ ܓܘ، ܡܢ ܥܝܪܩ، ܓܒܪܝܐܝܠ ܡܝܪܙܐ، ܘܚܕܟܡܐ ܝܠ̈ܐ ܩܕ ܒܩܪܝܐ ܗܘܘ، ܣܒܒ ܪܘܣܢܝܐ ܗܝܪܝ ܗܘܘ ܒܕܗܝ ܥܕܢܐ، ܟܐ ܩܒܠܝ ܗܘܘ ܪܒܐ students، ܐܣܟܘܠܝ̈ܐ ܡܢ ܐܬܪ̈ܘܬܐ ܕܥܪܒܝ̈ܐ. ܘܐܢܝ ܟܠܝܗܝ ܐܣܟܘܠܝ̈ܐ ܟܐ ܐܬܝ ܗܘܘ ܓܘ ܒܝܬܐ ܕܡܝܟܐܝܠ ܣܕܘ. ܚܕܟܡܐ ܡܢ ܕܐܢܝ ܝܠ̈ܐ ܐܝܬ ܗܘܐ ܠܢ ܟܬܒ̈ܐ، ܟܐ ܡܝܬܝ ܗܘܘ ܩܐ ܡܕܪܫܬܐ ܕܡܝܟܐܝܠ ܣܕܘ، ܡܝܬܝ ܗܘܘ ܡܚܙܝ ܗܘܘ ܩܕ ܐܝܬ ܗܘܐ ܟܬܒ̈ܐ ܒܣ ܕܠܫܢܐ، ܒܘܬ ܬܫܥܝܬܐ ܕܐܬܘܪ̈ܝܐ. ܘܐܚܢܢ ܠܝܬ ܗܘܐ ܠܢ ܒܕܗܝ ܥܕܢܐ ܠܐ ܒܣܡܢܬܐ ܠܐ ܗܝܟ ܡܢܕܝ. ܡܝܟܐܝܠ ܣܕܘ ܐܙܠ ܗܘܐ ܓܘ ܒܝܬ ܐܪܟܐ ܕuniversity، ܦܪܥ ܗܘܐ ܙܘܙ̈ܐ ܕܓܢܗ، ܘܐܢܝ ܥܒܕܝ ܗܘܘ copy ܡܢ ܕܐܢܝ ܟܬܒ̈ܐ. ܚܪܬܐ ܡܝܟܐܝܠ ܣܕܘ ܦܪܣܝ ܗܘܐ ܩܐ ܐܣܟܘܠܝ̈ܐ ܕܐܗܐ ܡܕܪܫܬܐ. ܐܗܐ ܥܕܢܐ ܪܒܐ ܡܚܕܝܢܬܐ ܗܘܐ، ܗܠ ܐܕܝܐ ܒܬܚܪܢ، ܐܚܢܢ ܐܝܬ ܗܘܐ ܠܢ ܩܘܪܒܐ ܕ20 ܓܢܬ̈ܐ ܡܢ ܥܝܪܩ، ܣܘܪܝܐ ܘܠܒܢܢ. ܘܩܘܪܒܐ ܕ30، 40 ܓܢܬ̈ܐ ܕܐܢܫ̈ܐ ܕܡܕܝܢܬܐ ܕSaint Petersburg ܒܕܗܝ ܥܕܢܐ. ܘܟܦܫܝ ܗܘܘ ܘܓܡܥܝ ܗܘܘ ܟܠܝܗܝ ܓܘ ܕܐܗܐ ܡܕܪܫܬܐ. ܣܒܒ ܪܒܐ ܥܕܢܐ ܪܒܐ ܡܚܕܝܢܬܐ ܗܘܐ، ܘܪܒܐ ܒܚܫܒܢ ܐܝܬ ܗܘܐ ܠܗ، ܣܒܒ ܡܕܪܫܬܐ ܕܡܝܟܐܝܠ ܣܕܘ ܐܝܬ ܗܘܐ ܠܗ ܡܘܕܥܢܘܬܐ، ܚܕ ܟܪ، ܚܕ influence ܥܠ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܪܘܣܝܐ. ܣܒܒ ܥܕܢܐ ܫܡܥ ܠܗܘܢ ܩܕ ܓܘ ܣܢܟܬ ܦܝܬܪܣܒܘܪܓ ܐܝܬܢ ܡܕܪܫܬܐ، ܫܘܪܐ ܠܗܘܢ ܦܬܚܐ ܡܕܪ̈ܫܝܬܐ ܓܘ ܡܕܝܢܬ̈ܐ ܦܪ̈ܝܫܐ، ܐܝܟ ܓܘ ܡܘܣܟܘ ܩܐ ܛܘܦܣܐ. ܐܢܐ ܒܝܕܥܝܐ ܝܘܢ ܒܕܗܝ ܥܕܢܐ ܬܪܝ ܐܚܘܢܘ̈ܬܐ، ܓܝܘܪܓܝܣ ܘܡܪܘܢܐ ܐܪܣܢܝܣ، ܐܘܦ ܐܢܝ ܫܘܪܐ ܠܗܘܢ ܡܩܪܘܝܐ ܠܫܢܐ ܩܐ ܐܬܘܪ̈ܝܐ ܕܡܘܣܟܘ ܒܕܗܝ ܥܕܢܐ. ܣܒܒ ܚܙܐ ܠܗܘܢ ܟܘܡܘܢܝܣܬ̈ܐ، ܣܒܒ ܡܙܕܝܢܬܐ ܗܘܐ ܚܕܟܐ، ܪܒܐ dangerous ܒܕܗܝ ܥܕܢܐ. ܐܝܢܐ ܚܙܐ ܠܗܘܢ ܩܕ ܡܝܟܐܝܠ ܣܕܘ ܠܐ ܝܗܘܐ ܒܙܕܥܝܐ، ܒܕܒܚܐ ܝܠܗ ܓܢܗ ܩܐ ܡܩܪܝܬܐ، ܩܐ ܥܒܕܬܐ ܕܫܘܠܢ̈ܐ ܫܘܬܦܝ̈ܐ، ܐܘܦ ܐܢܝ ܓܘ ܠܒܝܗܝ ܐܬܐ ܠܗ ܚܕ ܠܒܢܘܬܐ، ܚܕ ܚܝܠܐ، ܘܫܘܪܐ ܠܗܘܢ ܐܢܝ ܥܒܕܐ ܡܢܕܝܢ̈ܐ ܓܘ ܪܒܐ ܡܕܝܢܬ̈ܐ ܕܪܘܣܝܐ. So، ܪܒܐ ܡܚܕܝܢܬܐ ܗܘܐ. ܗܠ ܐܕܝܐ ܐܢܐ ܠܐ ܡܨܢ ܡܢܫܝܢ ܐܢܝ ܡܢܕܝܢ̈ܐ. ܘܐܢܝ ܬܠܡܝ̈ܕܐ ܩܕ ܐܝܬ ܗܘܐ، ܒܩܪܝܐ ܗܘܘ ܓܘ ܡܕܪܫܬܐ ܕܡܝܟܐܝܠ ܣܕܘ، ܒܬܪ ܦܪܩܬܐ ܕܡܕܪܫܬܐ، ܝܐܙܠܝ ܗܘܘ ܓܘ ܟܠ ܦܢܝܬ̈ܐ ܕܐܬܪܐ. ܩܐ ܛܘܦܣܐ، ܐܢܝ ܐܬܘܪ̈ܝܐ ܕܐܪܡܢܝܐ ܒܩܪܝܐ ܗܘܘ ܓܘ university، ܓܘ institute ܕܣܢܟܬ ܦܝܬܪܣܒܘܪܓ، ܚܪܬܐ ܝܐܙܠܝ ܗܘܘ ܓܘ ܐܪܡܢܝܐ، ܘܐܡ ܝܘܠܦܢܐ ܕܡܝܟܐܝܠ ܣܕܘ ܝܗܒܐ ܗܘܐ ܩܬܝܗܝ، ܟܐ ܦܪܣܝ ܗܘܘ ܓܘ ܐܪܡܢܝܐ، ܓܘ ܓܘܪܓܝܐ، ܓܘ ܝܘܟܪܝܢ، ܓܘ ܟܠ ܐܬܪ̈ܘܬܐ، ܫܒܘܩ ܡܢ ܕܐ ܐܢܐ ܐܡܝܪܝ ܒܣ ܕܐܬܪ̈ܘܬܐ ܕܥܪ̈ܒܝܐ، ܣܒܒ ܐܝܬ ܗܘܐ ܠܢ ܐܢܫ̈ܐ ܝܠܕ̈ܐ ܕܥܝܪܩ ܕܗܝ ܥܕܢܐ ܒܩܪܝܐ ܗܘܘ ܓܘ ܣܢܟܬ ܦܝܬܪܣܒܘܪܓ. So، ܡܘܕܥܢܘܬܐ ܕܡܕܪܫܬܐ ܕܡܝܟܐܝܠ ܣܕܘ ܪܒܐ ܓܘܪܬܐ ܗܘܐ ܘܪܒܐ ܚܝܠܢܬܐ ܗܘܐ ܒܫܘܠܐ ܕܡܩܪܝܬܐ، ܒܫܘܠܐ ܕܫܘܠܢ̈ܐ ܐܘܡܬܢܝ̈ܐ ܘܫܘܬܦܝ̈ܐ. ܒܣܝܡܐ ܪܒܐ. ܪܒܝ ܣܡܝܪ. ܟܕ ܝܕܥܚ ܒܙܒܢܐ ܕܣܬܠܝܢ، ܟܐ ܕܒܩܝ ܗܘܘ ܐܢܫ̈ܐ ܪܒܐ ܡܢ ܟܠܝܗܝ ܛܘܗܡ̈ܐ ܕܐܬܪܐ ܠܒܝܬ ܐܣܝܪܘܬܐ، ܘܒܘܫܝܘܬܐ ܕܐܢܝ ܐܢܫ̈ܐ ܦܝܫܝ ܗܘܘ ܩܛܝܠܐ. ܘܐܦ ܗܕܟ ܚܕ ܡܢܝܢܐ ܕܐܬܘܪ̈ܝܐ ܡܢ ܡܕܝܢܬ̈ܐ ܦܪ̈ܝܫܐ، ܘܡܢ ܓܘܝܗܝ ܡܢ ܡܕܝܢܬܐ ܕܠܢܝܢܓܪܕ ܗܘ ܙܒܢܐ. ܘܪܒܝ ܡܝܟܐܝܠ ܡܘܩܡܐ ܝܠܗ ܚܕܐ ܩܝܡܬܐ ܩܐ ܥܘܗܕܢܐ ܕܐܢܝ ܣܗܕ̈ܐ. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܗܐ ܩܝܡܬܐ، ܘܡܢܝ ܝܗܘܐ ܗܘ ܐܡܢܐ ܕܡܬܘܪܨܐ ܠܗ ܐܝܐ ܩܝܡܬܐ، ܘܩܕ ܝܕܥܚ ܐܕܝܘܡ ܝܘܡܐ ܟܠ ܝܘܡܐ ܕ7 ܒܛܒܚ ܝܘܡܐ ܕܣܗܕ̈ܐ ܐܬܘܪ̈ܝܐ، ܟܐ ܟܦܫܝ ܐܬܘܪ̈ܝܐ ܕܠܢܝܢܓܪܕ ܬܡܐ، ܘܥܒܕܝ ܙܘܝܚܐ ܘܥܘܗܕܢܐ ܩܐ ܣܗܕ̈ܢ ܓܢܒܪ̈ܐ. ܠܐ ܝܕܥܢ ܐܚܘܢܐ ܪܘܒܝܢ ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ. ܝܥܢܝ ܣܢܟܬ ܦܝܬܪܣܒܘܪܓ ܘܣܝܠܝ. ܐܝܢܐ ܚܕܐ ܕܩܝܩܐ ܡܚܠܝܬܐ ܡܢ ܩܕܡ ܝܗܒܚ ܠܗ ܦܪܣܬ ܩܐ ܘܣܝܠܝ، ܠܐܟܐ ܡܕܟܪܢ ܩܕ ܐܗܐ ܚܘܪܙܐ ܕܝܢ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܦܪܝܕܪܝܟ ܕܘܡܢ ܩܕ ܝܠܗ ܓܘ ܠܘܣ ܐܢܓܠܣ، ܘܐܕܝܐ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܡܚܙܐ ܠܗ ܦܝܠܡ ܕܒܝܬ ܩܒܘܪ̈ܬܐ ܕܣܗܕ̈ܐ ܩܕ ܦܝܫܐ ܝܢܐ ܩܛܝܠܐ ܥܕܢܐ ܕܣܬܠܝܢ، ܘܩܝܡܬܐ ܕܐܬܘܪ̈ܝܐ ܕܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ، ܘܘܣܝܠܝ ܝܗܒܠ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܩܝܡܬܐ. ܦܩܕܘܢ. ܓܘ 20، ܓܘ 30، ܪܒܐ ܐܬܘܪ̈ܝܐ ܐܬܝ ܗܘܘ ܡܢ ܐܘܪܡܝ ܘܡܢ ܗܟܪܝ. ܘܐܢܝ ܐܬܘܪ̈ܝܐ ܦܝܫ ܠܗܘܢ ܕܒܝܩܐ، ܪܒܐ ܡܢܝܗܝ ܦܝܫ ܠܗܘܢ ܕܒܝܩܐ ܣܒܒ ܒܥܕܢܐ ܕܣܬܠܝܢ ܟܐ ܚܫܒܝ ܗܘܘ ܩܕ ܐܢܝ ܐܬܘܪ̈ܝܐ ܕܬܘܪܟܝܐ ܘܐܝܪܢ ܐܢܝ ܓܣܘܣ̈ܐ ܕܐܢܝ ܐܬܪ̈ܘܬܐ. ܘܪܒܐ ܡܢ ܐܬܘܪ̈ܝܐ، ܩܘܪܒܐ ܕ1000 ܓܢܬ̈ܐ ܐܬܘܪ̈ܝܐ ܦܝܫ ܠܗܘܢ ܕܒܝܩܐ ܒܕܗܝ ܥܕܢܐ. ܪܒܐ ܡܢܝܗܝ ܦܝܫ ܠܗܘܢ ܩܛܝܠܐ، ܚܕܟܡܐ ܡܢܝܗܝ ܦܝܫ ܠܗܘܢ ܫܘܕܪܐ ܓܘ ܣܝܒܝܪܝܐ. ܘܡܝܟܐܝܠ ܣܕܘ ܗܡܫܐ ܟܐ ܗܩܝ ܗܘܐ ܒܣ ܕܗܘ ܒܫܓܕܘܬܐ ܩܕ ܗܘܐ ܠܗ ܩܐ ܐܬܘܪ̈ܝܐ. So ܡܘܬܒ ܠܗ ܚܕ ܚܘܪܙܐ ܩܐ ܡܬܒܬܐ ܕܚܕ monument، ܚܕ ܩܝܡܬܐ ܓܘ ܣܢܟܬ ܦܝܬܪܣܒܘܪܓ. ܫܠܡܐ ܥܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܐܕܝܘܡ ܒܕܐܗܐ ܝܘܡܐ، 7 ܒܛܒܚ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ. ܐܕܝܐ ܝܘܚ ܓܘ ܒܝܬ ܩܒܘܪ̈ܬܐ ܒܫܡܐ ܕܠܝܘܫܘܒܐ، ܩܕ ܝܢܐ ܚܕܪ̈ܘܢܐ ܕܡܕܝܢܬܐ، ܘܠܐܟܐ ܒܬܪ ܚܨܝ ܒܚܙܝܐ ܝܬܘܢ ܩܝܡܬܐ، ܩܝܡܬܐ ܕܣܗܕ̈ܐ ܐܬܘܪ̈ܝܐ، ܩܕ ܦܝܫܬܐ ܝܠܗ ܡܘܬܝܬܐ ܠܐܟܐ ܫܢܬܐ ܕ2000، ܠܐܘܚܕܢܐ ܕܣܗܕ̈ܐ ܐܬܘܪ̈ܝܐ ܩܕ ܦܝܫܐ ܝܢܐ ܠܐܟܐ ܩܛܝܠܐ ܫܢܬܐ ܕ1937، 38. 150 ܦܪ̈ܨܘܦܐ ܗܝ ܥܕܢܐ ܦܝܫܐ ܝܢܐ ܩܛܝܠܐ، ܫܡܢ̈ܐ ܟܠܗ ܠܐܟܐ ܡܘܕܟܪܐ ܝܢܐ. ܐܗܐ ܩܝܡܬܐ ܠܐܟܐ ܠܙܡ ܠܡܕܟܘܪܐ، ܪܒܐ ܐܢܢܩܝܬܐ ܝܠܗ، ܦܝܫܬܐ ܝܠܗ ܡܘܬܝܬܐ ܠܐܟܐ ܒܡܨܥܝܘܬܐ ܕܡܢܚܐ ܪܒܝ ܡܝܟܐܝܠ ܣܕܘ. ܘܠܐܟܐ ܠܙܡ ܠܡܕܟܘܪܐ ܩܕ ܙܪܙܢܐ ܕܐܗܐ ܩܝܡܬܐ ܝܠܗ ܐܘܡܢܐ ܨܝܪܐ ܡܫܡܗܐ ܩܕ ܦܝܫܐ ܝܠܗ ܝܕܝܥܐ ܓܘ ܐܬܪܐ ܕܪܘܣܝܐ، ܡܝܩܪܐ ܝܘܪܝ ܓܒܪܝܦ. ܘܐܕܝܐ ܡܝܩܪܐ ܝܘܪܝ ܠܐܟܐ ܝܠܗ، ܒܬ ܗܘܝ ܠܢ ܦܪܣܬ ܚܕ ܬܪܝ ܚܒܪ̈ܢܐ ܒܬ ܫܡܥܚ ܠܗܘܢ ܡܢܗ ܒܘܬ ܕܐܗܐ ܩܝܡܬܐ. ܐܕܝܐ ܠܐܟܐ ܟܦܝܫܐ ܝܢܐ ܠܐܟܐ ܐܬܘܪ̈ܝܐ ܕܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ، ܪܒܐ ܚܕܟܡܐ ܝܢܐ ܡܣܒܒ ܩܝܛܐ ܝܠܗ، ܥܕܢܐ ܕܡܢܝܚܬܐ ܝܠܗ، ܣܗܡܐ ܙܘܕܐ ܠܐ ܝܢܐ ܓܘ ܡܕܝܢܬܐ. ܐܝܢܐ ܡܢܕܪܫ ܗܘܝ ܒܣܝܡܐ ܐܢ ܩܕ ܐܬܝܐ ܝܢܐ ܠܐܟܐ. ܘܐܕܝܐ ܩܫܐ ܣܛܝܦܢ، ܐܒܘܢܐ ܣܛܝܦܢ، ܒܪܘܢܐ ܕܡܢܚܐ ܡܝܟܐܝܠ ܣܕܘ، ܒܬ ܗܘܝܬ ܨܠܘܬܐ، ܒܬ ܨܠܐ ܨܠܘܬܐ ܠܐܘܚܕܢܐ ܕܟܠ ܣܗܕ̈ܐ. ܐܕܝܐ ܗܘܝܬܘܢ ܪܒܐ ܒܣܝܡܐ ܩܕ ܥܡܢ ܝܬܘܢ. ܣܗܕ̈ܐ ܩܕ ܦܝܫ ܠܗܘܢ ܕܒܝܚܐ ܚܝܝܗܝ ܓܘ ܕܐܗܐ ܐܬܪܐ. ܗܡܫܐ ܒܐܡܪܐ ܝܗܘܐ، ܥܕܢܐ ܕܙܝܘܚܚ ܝܘܡܐ ܕܟܠܗ ܕܘܢܝܐ، ܐܚܢܢ ܓܪܓ ܡܕܟܪܚ ܫܡܢ̈ܐ ܕܐܢܝ ܣܗܕ̈ܐ ܩܕ ܦܝܫ ܠܗܘܢ ܕܒܝܚܐ ܓܢܝܗܝ ܓܘ ܕܐܗܐ ܐܬܪܐ. ܣܒܒ ܐܚܢܢ ܐܝܬ ܠܢ ܪܒܐ ܣܗܕ̈ܐ، ܠܐ ܐܚܟܝ ܓܘ Middle East، ܓܘ ܡܕܢܚܐ، ܐܘܦ ܐܝܟ ܒܚܙܝܐ ܝܬܘܢ، ܐܢܝ ܣܗܕ̈ܐ ܐܚܢܢ ܐܝܬ ܠܢ ܐܘܦ ܓܘ ܪܘܣܝܐ، ܓܘ ܐܪܡܢܝܐ، ܓܘ ܓܘܪܓܝܐ. ܣܒܒ ܚܕ ܣܗܡܐ ܕܡܠܬܢ، ܐܚܢܢ ܗܡܫܐ ܓܪܓ ܡܕܟܪܚ ܘܡܥܒܪܚ ܐܢܝ ܣܗܕ̈ܐ ܩܕ ܦܝܫ ܠܗܘܢ ܕܒܝܚܐ ܓܢܝܗܝ، ܣܒܒ ܐܝܟ ܐܬܘܪ̈ܝܐ ܦܝܫ ܠܗܘܢ ܕܒܝܚܐ. ܠܐ ܡܐܟ ܚܕ ܓܒܐ ܝܢ ܚܕ ܫܘܬܐܣܐ ܕܐܬܪܐ ܕܪܘܣܝܐ. ܐܚܢܢ ܝܘܚ ܣܗܕ̈ܐ. ܘܐܚܢܢ ܗܡܫܐ ܓܪܓ ܬܟܪܚ ܒܣ ܕܐܢܝ ܣܗܕ̈ܐ، ܣܒܒ ܓܘ ܕܐܢܝ ܣܗܕ̈ܐ ܪܒܐ ܢܡܢ̈ܐ، ܦܪܘܦܣܘܪ̈ܐ، ܡܠܦܢ̈ܐ، ܐܝܬ ܗܘܐ مهندسي، ܘܐܢܝ ܐܢܫ̈ܐ ܐܝܬ ܗܘܐ ܠܗܘܢ families، ܒܬܘ̈ܬܐ ܕܓܢܝܗܝ. ܘܟܠܗ ܦܝܫ ܠܗܘܢ ܒܘܪܒܙ ܠܗܘܢ ܘܦܝܫ ܠܗܘܢ ܩܛܝܠܐ ܐܢܝ ܐܢܫ̈ܐ. ܓܪܓ ܡܚܐ ܘܠܐ ܡܢܫܚ ܒܣ ܕܐܢܝ ܣܗܕ̈ܐ ܐܬܘܪ̈ܝܐ ܦܝܫ ܠܗܘܢ ܓܘ ܪܘܣܝܐ. ܐܗܐ ܩܝܡܬܐ ܡܚܙܘܝܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ ܕܪܘܣܝܐ، ܐܝܟ ܟܠܗ ܐܬܘܪ̈ܝܐ ܕܕܘܢܝܐ، ܦܝܫ ܠܗܘܢ ܓܘܙܐ، ܦܝܫ ܠܗܘܢ ܩܛܝܠܐ ܘܦܝܫ ܠܗܘܢ، ܫܩܝܠ ܠܗܘܢ ܐܢܝ ܪܕܘܦܝܐ ܡܦܫܡܢ̈ܐ ܓܘ ܬܫܥܝܬܐ ܕܝܢ. ܐܗܐ ܝܠܗ ܬܫܥܝܬܐ ܕܝܢ، ܚܕ ܣܗܡܐ ܕܬܫܥܝܬܐ. ܓܪܓ ܡܠܦܚ ܐܢܝ ܡܢܕܝܢ̈ܐ ܠܐ ܐܚܟܝ ܩܐ ܐܢܫ̈ܐ ܕܪܘܣܝܐ ܘܩܕ ܝܕܥܝ ܟܠܗ ܐܬܘܪ̈ܝܐ ܕܕܘܢܝܐ ܩܕ ܝܕܥܝ ܐܝܟܐ ܝܗܘܘ ܐܬܘܪ̈ܝܐ، ܐܝܟܐ ܚܝܝ ܗܘܘ، ܡܘ ܥܒܝܕܐ ܗܘܘ ܘܕܐܟܝ ܕܒܝܚܐ ܗܘܘ ܓܢܝܗܝ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܒܣܝܡܐ ܪܒܐ ܡܝܩܪܐ ܘܣܝܠܝ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܪܒܝ ܡܝܟܐܝܠ ܪܒܐ ܫܢ̈ܐ ܦܠܚ ܠܗ ܓܘ ܐܪܫܝܒܐ ܕܐܬܪܐ ܕܪܘܣܝܐ، ܕSoviet Union، ܘܦܘܠܛܐ ܠܗ ܟܠ ܫܡܢ̈ܐ ܕܐܢܝ ܣܗܕ̈ܐ ܐܬܘܪ̈ܝܐ ܡܢ ܩܕܡܝܬܐ ܕܣܢܟܬ ܦܝܬܪܣܒܘܪܓ، ܕܠܢܝܢܓܪܕ ܗܝ ܥܕܢܐ، ܡܢ ܒܬܪ ܗܕܐ ܕܐܟܝ ܕܐܡܪܝ ܕܐܬܘܪ̈ܝܐ ܕܟܠ Soviet Union ܩܕ ܝܗܘܐ ܒܚܝܐ ܓܘ ܐܪܡܢܝܐ، ܓܘܪܓܝܐ ܘܐܘܟܪܝܢܐ ܘܪܘܣܝܐ ܘܕܘܟܢ̈ܐ ܐܚܪ̈ܢܐ. ܘܪܒܐ ܫܢ̈ܐ ܦܠܚ ܠܗ ܘܒܘܣܡ ܠܗ ܟܬܒܐ ܐܝܟܐ ܕܦܝܫ ܠܗܘܢ ܡܘܕܟܪܐ ܫܡܢ̈ܐ ܕܣܗܕ̈ܐ ܐܬܘܪ̈ܝܐ ܡܢ ܩܕܡܝܬܐ ܕܣܢܟܬ ܦܝܬܪܣܒܘܪܓ. ܡܢ ܒܬܪ ܗܕܐ، ܡܢ ܒܬܪ ܡܘܬܐ ܕܪܒܝ ܡܝܟܐܝܠ، ܕܐܗܐ ܫܘܠܐ ܦܠܚ ܠܗ ܒܪܘܢܗ. ܐܕܝܐ ܛܠܒܚ ܡܢ ܪܘܒܝܢ ܝܗܒܠ ܠܢ ܡܘܕܥܢܘܬܐ ܒܘܬ ܕܐܢܝ ܟܬܒ̈ܐ ܩܕ ܫܘܪܐ ܠܗ ܦܠܚܐ ܥܠܝܗܝ ܪܒܝ ܡܝܟܐܝܠ، ܘܡܢ ܒܬܪ ܗܕܐ ܝܠܘܦ̈ܐ ܕܪܒܝ ܡܝܟܐܝܠ ܐܗܐ ܫܘܠܐ ܥܒܕ ܠܗܘܢ. ܗܘܝܬܘܢ ܒܣܝܡ̈ܐ. ܣܒܒ ܐܢܐ ܬܘܢܝ ܠܝ ܡܕܪܫܬܐ ܕܪܒܝ ܡܝܟܐܝܠ ܠܐ ܝܗܘܐ ܚܠܝܐ ܠܫܢܐ، ܟܠ ܡܠܘܦܐ ܡܢ ܬܫܥܝܬܐ ܪܙܐ ܘܪܝܙܐ ܘܬܢܘܝܐ ܗܘܐ ܕܐܟܝ ܐܚܢܢ ܐܝܬܠܢ ܫܘܦܐ ܓܘ ܟܠ ܕܘܢܝܐ ܘܕܐܟܝ ܐܝܬܠܢ ܫܘܦܐ، ܐܝܬܠܢ ܓܘ ܕܐܗܐ ܚܘܟܡܐ ܕSoviet Union ܩܕ ܐܚܢܢ ܒܚܝܐ ܝܘܚ. ܘܬܢܝ ܗܘܐ ܠܢ ܓܪܓ ܐܚܢܢ ܓܡܥܚܘܢ، ܓܪܓ ܡܕܟܪܚܘܢ ܟܠ ܐܢܝ ܫܡܢ̈ܐ ܩܕ ܦܝܫ ܠܗܘܢ ܩܛܝܠܐ ܐܢܝ ܗܠ ܫܢܬܐ ܥܕܢܐ ܕܦܠܫܐ ܩܕܡܝܐ، ܐܝ ܥܕܢܐ ܕܝܗܘܐ ܬܙܐ ܐܬܘܪ̈ܝܐ، ܓܗܐ ܚܪܬܐ ܗܠ ܫܢܬܐ ܕܦܠܫܐ ܬܪܝܢܐ، ܫܢܬܐ ܕ41، 45، ܐܝܬ ܗܘܐ ܠܢ ܪ̈ܒܝܐ، ܐܝܬ ܗܘܐ ܠܢ ܩܫ̈ܐ، ܫܡܫ̈ܐ، ܐܢܝ ܩܕ ܦܝܫ ܠܗܘܢ ܩܛܝܠܐ. ܚܪܬܐ ܫܡܢ̈ܐ ܕܐܢܝ ܐܢܫ̈ܐ ܩܕ ܚܫ ܠܗܘܢ ܦܠܫܐ، ܟܡܐ ܡܢܝܗܝ ܕܥܪܗܘܢ ܓܢܒܪ̈ܐ، ܟܡܐ ܡܢܝܗܝ ܗܘܐ ܠܗܘܢ ܐܘܦܝܣܪ̈ܐ، ܓܢܪ̈ܠܐ، ܟܡܐ ܡܢܝܗܝ ܦܝܫ ܠܗܘܢ، ܡܝܬ ܠܗܘܢ ܓܘ ܕܗܘ ܬܪܝܢܐ، ܦܠܫܐ ܬܒܝܠܝܐ ܬܪܝܢܐ. ܚܪܬܐ ܡܠܘܦܐ ܗܘܐ ܓܪܓ ܝܕܥܚܘܢ ܟܡܐ ܐܝܬܠܢ ܐܚܢܢ ܩܪܝܐ ܡܪܝ ܫܡܐ ܐܢܫ̈ܐ ܓܘ ܕܐܗܐ ܚܘܟܡܐ ܩܕ ܦܘܠܚܢܐ ܩܐ ܕܐܗܐ ܚܘܟܡܐ ܐܘܦ ܐܚܢܢ ܐܝܬܠܢ ܫܘܦܐ. ܟܡܐ ܐܝܬܠܢ ܐܚܢܢ ܓܘ sport، ܓܘ ܡܪܕܘܬܐ، ܐܝܬܠܢ ܐܢܫ̈ܐ، ܟܡܐ ܐܝܬܠܢ ܟܬܒ̈ܐ ܩܪܝܢ̈ܐ. ܐܘܦ ܐܢܐ ܒܬܚܪܢ ܘܣܝܠܝ ܫܘܡܢܘܦ ܓܘ ܣܢܟܬ ܦܝܬܪܒܘܪܓ ܒܝܬܐ ܒܝܬܐ ܚܕܪ ܗܘܐ ܠܗܘܢ ܟܠܗ ܐܬܘܪ̈ܝܐ ܘܟܬܒ ܗܘܐ ܡܢܝ ܥܕܢܐ ܐܬܝܐ ܝܠܗ، ܡܢܝ ܚܝܫ ܗܘܐ ܦܠܫܐ ܠܐ ܝܗܘܐ ܕܥܝܪܐ، ܡܘܕܝ ܐܝܬ ܗܘܐ ܠܗ، ܠܫܢܟܐ ܩܘܒܠ ܗܘܐ ܓܘ ܦܠܫܐ، ܡܢܝ ܡܢ ܐܝܪܢ ܗܘܐ، ܡܢܝ ܡܢ ܬܘܪܟܝܐ. ܐܚܢܢ ܝܠܘܦ̈ܐ ܕܪܒܝ ܡܝܟܐܝܠ ܓܡܥܚ ܗܘܐ ܠܗܘܢ ܟܠܗ ܐܢܝ ܫܡܢ̈ܐ. ܐܘܦ ܐܢܐ ܥܕܢܐ ܒܫܡܐ ܐܪܡܢܝܐ ܕܐܪܙܢܝ، ܡܬܐ ܕܝܢ ܓܡܘܥܐ ܝܘܢ ܗܘܐ، ܝܠ̈ܐ ܕܐܝܬ ܗܘܐ ܘܠܝܪܐ ܡܘܫܘܠܐ ܕܘܓܘܢ، ܐܢ ܝܠ̈ܐ ܓܘܪܓܝܐ ܓܡܘܥܐ ܡܡܝܚ ܗܘܐ ܩܐ ܪܒܝ ܡܝܟܐܝܠ، ܐܘܦ ܗܪ ܡܡܠܚ ܗܘܐ ܠܗ ܝܪܚܝ ܗܘܐ ܐܚܢܢ ܝܠܘܦ̈ܐ. ܘܐܘܢ ܡܠܝܘܙ ܗܘܐ، ܗܘ ܟܬܒܐ ܩܕܡܝܐ ܝܗܘܐ ܩܕ ܚܕ dictionary، bibliography، ܝܥܢܝ ܚܝܘܬܐ ܕܐܢ ܐܢܫ̈ܐ ܩܕ ܦܝܫ ܠܗܘܢ ܣܗܕ̈ܐ ܗܘܐ ܠܗܘܢ ܗܠ ܫܢܬܐ ܕ41، ܕܐܢܝ ܝܗܘܐ ܚܕ bibliography، dictionary. ܚܪܬܐ ܐܢ ܩܕ ܗܘܐ ܠܗܘܢ ܓܘ ܦܠܫܐ ܬܪܝܢܐ ܬܒܝܠܝܐ، ܐܢܝ ܗܪ ܡܠܝܘܙܢ ܗܘܐ، ܡܪܐ ܗܘܐ، ܐܝ ܥܕܢܐ ܕSoviet Union ܠܐ، ܠܝܬ ܗܘܐ ܡܨܝܬܐ، ܐܕܝܐ ܡܝܡܘܢ، ܐܕܝܐ ܠܐ ܡܡܛܚ ܟܠܗ ܡܘܕܝ ܥܒܘܕܘܢ، ܟܬܒܘܢ ܓܘ ܡܕܝܢܬܐ ܕܓܢܘܟܘܢ، ܓܘ ܐܬܪܐ ܕܓܢܘܟܘܢ ܥܒܘܕܘܢ، ܚܪܬܐ ܟܠܗ ܬܦܫܚܘܢ ܓܡܥܚܘܢ ܓܘ ܚܕ ܓܘܪܐ ܟܬܒܐ ܟܠܗ Soviet Union. ܗܕܟܐ ܗܘܐ ܠܗ ܩܕ ܡܪܥܐ ܥܕܢܐ ܒܐܬܝܐ ܝܠܗ ܠܐ ܝܠܗ ܦܟܘܪܐ. ܐܗܐ ܐܢܫܐ ܠܙܡ ܠܗ ܩܐ ܕܐܗܐ ܕܘܢܝܐ، ܝܐ ܐܢܫܐ ܫܒܩܢ ܠܗ ܠܐ ܫܒܩܢ ܠܗ، ܡܪܥܐ ܐܬܐ ܠܗ. ܡܐܟ ܪܒܝ ܡܝܟܐܝܠ ܐܢܫ̈ܐ ܩܕ ܡܢ ܒܬܪ ܕܘܣܚ، ܬܡܐ ܡܢ 1500 ܒܕܥܪ ܗܘܐ ܒܝܬܐ. ܐܘܢ ܝܗܘܐ ܚܕ ܡܢ ܕܐܢܝ ܩܕ ܡܢ 1500 ܕܥܪ ܒܝܬܐ، ܐܢܝ ܒܚܝܐ ܝܢܐ ܒ100 ܫܢ̈ܐ. ܐܚܟܝ ܐܘܐ ܡܪܥܐ ܠܐ ܝܗܘܐ ܟܝܬܐ ܒܝܗ، ܚܝܠܗ ܘܪܘܚܗ ܪܒܐ ܚܝܠܢܐ ܗܘܐ ܪܒܝ ܡܝܟܐܝܠ. ܗܕܟܐ ܡܪܥܐ ܫܡܛ ܠܗ ܩܬܗ، ܫܡܛ ܠܗ ܚܨܐ ܕܝܢ، ܦܝܫ ܠܢ ܠܐ ܪܒܝ. ܐܕܝܘܡ ܝܘܡܐ ܒܕܐܗܐ ܚܝܘܬܐ ܩܕ ܐܝܬܢ internet، ܐܕܝܘܡ ܝܘܡܐ ܐܝܬܠܢ ܒܨܘܪܘܬܐ ܩܕ ܡܐܟ ܪܒܝ ܡܝܟܐܝܠ ܐܢܫ̈ܐ ܪܒܐ ܝܗܘܐ. ܐܝܬ ܗܝ ܐܘܢ ܩܕ ܫܦܝܩ ܗܘܐ ܥܕܢܐ ܕܬܫܡܫܬܗ، ܟܠܢ ܝܠܘܦ̈ܐ ܐܡܪܢ ܩܕ ܗܘ ܫܘܠܐ ܩܕ ܐܘܢ ܡܪܐ ܗܘܐ ܠܐ ܡܡܛܝ ܠܗ ܕܡܒܠܒܘܕܘܢ ܠܗ، ܐܡܪܢ ܥܒܕ ܠܢ ܚܕ ܩܘܠܐ ܩܕ ܐܚܢܢ ܬܘܕܚܢ. ܐܝܬܪ ܐܢ ܫܡܢ̈ܐ ܩܕ ܫܦܝܩܐ ܗܘܐ ܕܐܪܡܢܝܐ، ܐܢܐ ܦܠܚ ܠܝ ܒܝܗ، ܕܐܘܟܪܝܢܐ ܦܠܚ ܠܗܘܢ ܒܝܗ، ܕܣܢܟܬ ܦܝܬܪܒܘܪܓ ܦܠܚ ܠܗ ܒܪܘܢܗ ܐܒܘܢܐ ܣܬܝܦܢ. ܚܪܬܐ ܐܒܘܢܐ ܣܬܝܦܢ ܟܠܗ ܓܡܥ ܠܗ، ܥܒܕ ܠܗ ܚܕ ܕܢܐ ܟܬܒܐ ܕܣܗܕ̈ܐ ܐܬܘܪ̈ܝܐ ܫܢܬܐ 37، ܕܟܠ Soviet Union، ܐܕܝܐ ܡܢܕܪܫ ܦܘܠܚܢܐ ܝܠܗ ܥܠܝܗܝ ܩܕ ܡܡܠܝ ܠܗ ܟܬܒܐ. ܐܢ ܐܪܟܝܒܐ ܩܕ ܓܡܥ ܗܘܐ ܐܢܫ̈ܐ ܐܬܘܪ̈ܝܐ ܩܕ ܚܫ ܠܗܘܢ ܦܠܫܐ ܬܪܝܢܐ ܬܒܝܠܝܐ ܠܐ ܕܥܪܗܘܢ، ܐܢܝ ܕܪܒܝ ܡܝܟܐܝܠ ܐܪܟܝܒܐ ܕܝܗܘܐ ܬܒܝܠܐ، ܘܣܝܠܝ ܫܘܡܢܘܦ ܟܡܐ ܕܓܡܥ ܗܘܐ ܕܣܢܟܬ ܦܝܬܪܒܘܪܓ، ܐܢܝ ܐܘܦ ܓܢܗ ܟܠܗ ܓܡܥ ܠܗ ܚܕ ܐܬܘܪܝܐ ܒܢܝ ܐܪܙܢܝ ܓܘ ܡܘܣܟܘܐ، ܘܝܠܝܡ ܡܘܣܟܘܦ. ܐܘܢ ܗܝ ܬܚܡܢܬܐ ܕܪܒܝ ܡܝܟܐܝܠ ܥܒܝܕܐ ܠܗ، ܐܒܘܢܐ ܒܪܘܢܗ ܗܝ ܬܚܡܢܬܐ ܐܚܪܬܐ ܥܒܝܕܐ ܠܗ. ܐܢܐ ܬܚܡܘܢܐ ܩܕ ܐܢ ܬܚܡܢܝܬ̈ܐ ܕܪܒܝ ܡܝܟܐܝܠ، ܗܕܟܐ ܚܕ ܒܬܪ ܕܗܘ ܐܚܪܢܐ ܗܠ ܪܒܐ ܫܢ̈ܐ ܦܠܛܝ ܠܗ، ܗܠ ܪܒܐ ܫܢ̈ܐ ܐܢ ܐܢ ܚܛ̈ܐ ܚܕ ܚܕ ܛܘܢܬܐ ܥܠܐ ܒܝܕܥܝ. ܣܒܒ ܪܒܐ ܚܛ̈ܐ ܙܪܝܥܐ ܠܗ ܐܢܫܐ. ܒܣܝܡܐ ܪܒܐ. ܪܒܝ ܣܡܝܪ. ܡܢܕܝܢ̈ܐ ܟܠ ܪܘܒܝ، ܐܢ ܒܣܡܐ ܠܘܟܘܢ. ܟܠ ܚܝܘܗ ܡܝܟܐܝܠ ܣܕܘ ܦܠܚܐ ܗܘܐ ܥܠ ܡܘܕܥܢܝܬ̈ܐ ܒܣ ܕܐܬܘܪ̈ܝܐ. ܘܓܡܥܝ ܗܘܐ ܒܣ ܕܐܬܘܪ̈ܝܐ، ܒܣ ܕܣܗܕ̈ܐ ܪܒܐ ܡܢܕܝܢ̈ܐ، ܘܓܡܥܝ ܗܘܐ. ܘܐܗܐ ܫܘܠܐ ܠܘܒܠ ܠܗܘܢ ܠܩܕܡܐ ܬܠܡܝ̈ܕܐ ܕܝܗ، ܟܐ ܬܘܣܐ ܣܬܝܦܢ ܒܪܘܢܘ، ܚܕ ܡܢ ܕܐܢܝ، ܪܘܒܝܢ ܐܠܟܣܢܘܦ، ܒܥܝܢ ܡܚܙܝܢ ܚܕ ܟܬܒܐ ܟܕ ܦܘܠܛܐ ܗܘܐ ܣܬܝܦܢ ܣܕܘ، ܒܣ ܕܣܗܕ̈ܐ ܐܬܘܪ̈ܝܐ، ܒܣ ܕܬܫܥܝܬܐ ܕܐܬܘܪ̈ܝܐ ܓܘ ܪܘܣܝܐ. ܚܙܝܬܘܢ ܚܕ ܟܬܒܐ ܪܒܐ ܓܘܪܐ، ܪܒܐ ܚܠܝܡܐ، ܘܠܐܟܐ ܒܓܘܗ ܐܝܬܢ ܐܠܦܐ ܫܡܢ̈ܐ ܐܬܘܪ̈ܝܐ، ܟܕ ܥܒܝܕܐ ܝܢܐ ܚܕ ܡܢܕܝ ܓܘ ܐܬܪܐ ܕܪܘܣܝܐ، ܘܐܗܐ ܝܠܗ ܡܐ ܚܕ encyclopedia ܒܣ ܕܐܬܘܪ̈ܝܐ ܕܪܘܣܝܐ. ܐܝ ܗܘܐ ܡܪܝܟܬܐ ܕܫܘܠܐ ܕܡܝܟܐܝܠ ܣܕܘ. ܒܥܝܢ ܡܚܙܝܢ ܐܗܐ ܟܬܒܐ ܟܕ ܦܠܝܛܐ ܗܘܐ ܓܘ ܐܪܡܢܝܐ، ܒܣ ܕܐܬܘܪ̈ܝܐ ܕܐܪܡܢܝܐ، ܣܝܘܡܐ ܕܐܗܐ ܟܬܒܐ ܝܠܗ ܪܘܒܝܢ ܐܠܟܣܢܘܦ، ܟܕ ܒܕܐܗܐ ܐܘܪܚܐ ܟܕ ܡܝܟܐܝܠ ܣܕܘ ܓܡܘܥܐ ܗܘܐ ܥܒܝܕܐ ܗܘܐ ܟܠ ܡܒܘܥܐ ܒܣ ܕܐܬܘܪ̈ܝܐ، ܐܘܦ ܪܘܒܝܢ ܬܘܪܣܐ ܗܘܐ ܘܒܘܣܡܢ ܠܗ ܚܕ ܟܬܒܐ ܓܘ ܐܪܡܢܝܐ. ܣܒܒ ܒܚܙܝܬܘܢ، ܐܢܝ ܬܠܡܝ̈ܕܐ ܕܡܝܟܐܝܠ ܣܕܘ، ܐܗܐ ܫܘܠܐ ܕܡܝܟܐܝܠ ܣܕܘ ܠܘܒܠ ܠܗܘܢ ܠܩܕܡܐ، ܘܠܐ ܡܘܬܝ ܠܗܘܢ ܟܕ ܦܝܫܝ ܓܘ ܟܬܒ̈ܐ، ܓܘ just ܠܐ ܡܘܦܠܚܐ، ܒܝܕܥܝܬ ܡܘ، ܣܒܒ ܐܢܝ ܡܢܕܝܢ̈ܐ، ܐܝ ܝܠܗ ܫܘܠܐ ܕܡܝܟܐܝܠ ܣܕܘ، ܟܕ ܬܠܡܝ̈ܕܐ ܕܝܗ ܡܘܪܝܚܐ ܠܗܘܢ. ܒܣܝܡܐ ܪܒܐ ܡܝܩܪܐ ܘܣܝܠܝ. ܪܒܐ ܨܦܝܝ. ܡܘܕܟܪܘܟܘܢ ܚܕܟܡܐ، ܚܕ ܡܢܕܝ ܒܨܘܪܐ ܒܘܬ ܕܐܗܐ ܒܝܬ ܐܪ̈ܟܐ، ܒܝܬ ܟܬܒ̈ܐ ܛܝܡܢܐ ܕܐܝܬ ܓܘ ܒܝܬܐ ܕܐܕܝܘܡ ܝܘܡܐ ܡܝܩܪܬܐ ܙܝܢܐ، ܒܪܬ ܙܘܓܐ ܕܡܢܚܐ ܪܒܝ ܡܝܟܐܝܠ. ܘܐܢܐ ܗܘܝܘܢ ܬܡܐ ܘܚܙܝܘܢ ܒܥܝܢܐ ܕܓܢܝ ܩܕ ܚܕ ܒܝܬ ܐܪ̈ܟܐ ܪܒܐ ܪܒܐ ܛܝܡܢܐ ܝܠܗ، ܐܝܬ ܟܬܒ̈ܐ ܪܒܐ ܕܩܪܢܐ ܬܡܐ، ܚܕܟܡܐ ܡܢܝܗܝ ܟܡܐ ܫܢ̈ܐ، ܡܐܐ ܫܢ̈ܐ ܥܬܝܩܐ ܝܠܗܝ. ܘܚܕ ܡܢܕܝ ܡܥܓܒܢܐ ܕܐܟܝ ܡܢܚܐ ܪܒܝ ܡܝܟܐܝܠ ܡܨܐ ܠܗ ܒܗܘ ܙܒܢܐ ܘܒܗܝ ܥܣܩܘܬܐ ܕܟܦܫ ܠܗ ܟܠܗ ܕܐܢܝ ܟܬܒ̈ܐ. ܒܣ ܒܘܩܪܝ ܝܠܗ، ܘܦܪܝܫܐܝܬ ܩܐ ܐܚܘܢܐ ܪܘܒܝܢ، ܡܘܕܝ ܝܠܗ ܪܥܝܢܘܟܘܢ، ܡܘܕܝ ܝܠܗ ܕܥܬܝܕ ܕܐܗܐ ܒܝܬ ܟܬܒ̈ܐ؟ ܐܝܬ ܚܕܐ ܬܚܡܢܬܐ ܩܕ ܐܗܐ ܒܝܬ ܟܬܒ̈ܐ ܦܝܫܐ ܡܫܘܢܝܬܐ ܠܚܕܐ ܕܘܟܬܐ ܐܚܪܬܐ، ܩܕ ܒܢܝ̈ ܐܘܡܬܢ ܫܩܠܝ ܝܘܬܪܢܐ، ܝܢ ܗܪ ܬܡܐ ܒܬ ܗܘܝܐ ܓܘ ܒܝܬܐ ܕܡܝܩܪܬܐ ܙܝܢܐ ܓܘ Saint Petersburg؟ ܐܚܪܢܐ، ܗܝ ܥܕܢܬܐ ܕܐܚܢܢ ܒܩܪܝܐ ܝܘܚ ܗܘܐ ܘܠܒܝ ܪܒܝ ܡܝܟܐܝܠ ܩܕ ܒܬܡܐ ܝܘܚ ܗܘܐ ܕܐܗܐ ܡܕܪܫܬܐ. ܗܝ ܥܕܢܐ ܪܒܐ ܡܢ ܝܠ̈ܐ ܕܝܢ ܩܕ ܒܩܪܝܐ ܗܘܘ ܓܘ ܒܝܬ ܨܘܒܐ ܒܠܫܢܐ ܕܐܬܘܪܝܐ، ܘܕܡܕܢܚܝܐ ܘܬܫܥܝܬܐ، ܣܗܡܐ ܙܘܕܐ ܐܝܬ ܗܘܐ ܥܕܢܐ ܩܕ ܚܕ ܡܢܕܝ ܠܐ ܡܫܟܚܝ ܗܘܘ ܓܘ university، ܐܬܝ ܗܘܘ ܫܩܠܝ ܗܘܘ ܡܢ ܪܒܝ ܡܝܟܐܝܠ. ܗܠ ܐܕܝܘܡ ܝܘܡܐ ܡܦܠܚܝ ܠܗ ܒܢܝ̈ ܕܪܟܐ ܐܬܘܪ̈ܝܐ، ܠܙܡ ܝܠܗ ܐܬܝ ܩܪܝ ܫܩܠܝ ܥܒܕܝ ܟܘܦܝܐ. ܐܝ، ܪܒܐ ܡܢܝܗܝ ܐܝܬܠܢ ܚܕ ܐܬܘܪܝܐ ܥܒܝܕ ܠܗ ܟܘܦܝܐ، ܘܘܣܝܠܝ ܐܬܝܐ ܗܘܐ ܥܒܕ ܠܗ ܟܘܦܝܐ، ܚܕ ܡܢܝܗܝ ܒܪܘܢܗ ܐܕܝܐ ܥܒܕ ܠܗ ܟܘܦܝܐ. ܐܝܢܐ ܐܗܐ ܬܚܡܢܬܐ ܝܗܘܐ ܚܕ ܡܢ ܕܐܢܝ ܐܢܢܩܝ̈ܐ ܬܚܡܢܝܬ̈ܐ ܕܪܒܝ ܡܝܟܐܝܠ. ܒܐܡܪܐ ܗܘܐ، ܕܐܟܝ ܕܗܘܝܐ ܩܒܠܬܐ ܐܚܪܬܐ ܘܦܪܩܬܐ ܕܐܝܐ ܒܝܬ ܐܪ̈ܟܐ. ܒܐܡܪܐ ܗܘܐ ܪܒܝ، ܐܝܬܠܘܟ ܒܪܘܢܐ ܕܗܘܐ ܠܗ ܣܛܝܦܢ، ܡܪܝܘܙܐ ܝܠܗ ܦܘܠܚܢܘܟ. ܐܝܬܠܘܟ ܒܪܘܢܐ ܓܝܘܪܓܝ، ܐܢ ܓܘ business ܝܠܗ، ܐܝܢܐ ܗܘܐ ܠܗ ܓܘ ܫܘܬܦܘܬܐ ܝܠܗ، ܓܘ ܐܬܘܪ̈ܝܐ ܐܘܡܬܢܝܐ ܝܠܗ، ܫܘܠܐ ܕܫܘܬܦܘܬܐ ܕܐܬܘܪ̈ܝܐ ܕSaint Petersburg ܡܢ ܐܢܐ ܒܪܙܘܓܗ ܡܘܝܕܐ ܝܠܗ، ܡܪܝܘܙܐ ܝܢܐ ܪܡܫܐ، ܚܘܪܙܐ، ܝܘܡܢ̈ܐ ܒܪܝܟܐ ܕܐܬܘܪ̈ܝܐ ܡܢ ܕܐܢܝ ܐܚܪ̈ܢܐ ܚܒܪ̈ܘܬܐ ܐܚܟܝ ܗܝ ܫܘܬܦܘܬܐ ܦܝܫܐ ܝܠܗ ܕܐܢܝ ܝܠܘܦ̈ܐ ܕܪܒܝ ܡܝܟܐܝܠ. ܐܝܬܠܘܟ ܢܘܓܐ ܒܪ ܫܡܘܟ ܡܝܟܐܝܠ ܕܝܘܢ ܓܪܘܣܠܗ. ܒܐܡܪܐ ܗܝ، ܒܘܫ 50 ܫܢ̈ܐ، ܒܬܪ 50 ܫܢ̈ܐ، ܒܬܪ 100 ܫܢ̈ܐ ܕܐܟܝ ܐܢܐ ܒܣ ܕܐܝܐ ܬܚܡܘܢܢ. ܗܝ، ܬܚܡܘܢܢ، ܐܚܢܢ ܬܢܚ ܗܘܐ ܪܒܝ ܡܝܟܐܝܠ، ܗܝ ܬܚܡܢܬܐ ܫܩܠܐ ܡܢ ܕܝܬ ܒܬܪ ܕܝܘܟ. ܗܝ ܬܚܡܢܬܐ ܒܬ ܥܒܕܝ ܠܗ ܒܪܘܢܘܟ ܝܢ ܢܘܓܘܟ، ܗܠܐ ܟܕ ܝܥܢܝ ܓܘ ܒܝܬܘܟ ܝܠܗ، ܐܘ ܡܪܐ ܒܥܒܝܢܝ ܚܕ ܥܘܡܪܐ، ܚܕ ܟܠܒ، ܚܕ ܕܢܐ ܐܬܘܪ̈ܝܐ، ܟܕ ܚܪܬܐ ܟܕ ܟܠܗ ܐܬܘܪ̈ܝܐ ܡܬܝܐ، ܗܝ، ܬܚܡܢܬܐ ܕܝܢ ܗܘܐ ܐܠܗܐ ܝܠܗ ܒܣܡܬܐ، ܗܝ، ܙܝܢܐ، ܗܠܐ ܚܝܠܘ ܚܘܠܡܢܘ، ܓܠܘ، ܓܝܘܪܓܝ، ܟܠܬܘ ܐܢܐ، ܐܒܘܢܐ ܣܬܝܦܢ، 100 ܫܢ̈ܐ ܚܝܐ ܟܬܘ ܚܕ ܚܘܒܐ ܕܪܒܝ ܡܝܟܐܝܠ، ܗܝ. ܚܪܬܐ ܡܒܝܢܐ. ܗܠܐ ܟܕ ܫܘܠܐ ܕܪܒܝ ܡܝܟܐܝܠ ܠܒܠܢܐ ܠܩܕܡܝܬܐ. ܗܕܟܐ ܠܐ ܝܕܥܚ ܐܚܪܢܐ. ܠܐܟܐ ܠܙܡ ܡܕܟܘܪܐ، ܚܫܚܬܐ ܝܠܗ ܠܡܕܟܘܪܐ ܐܘܦ ܚܕ ܦܘܠܚܢܐ ܪܒܐ ܛܝܡܢܐ ܘܫܦܝܪܐ ܩܕ ܥܒܝܕܘ ܠܗ ܝܠܘܦܐ ܕܪܒܝ ܡܝܟܐܝܠ ܡܝܩܪܐ ܘܣܝܠܝ ܫܘܡܢܘܦ. ܩܕ ܒܘܣܡܢܘ ܠܗ، ܦܝܫܐ ܠܗ ܒܘܣܡܢܐ ܚܕ dictionary ܠܫܢܐ ܐܘܪܘܣܢܝܐ ܐܬܘܪܝܐ ܒܡܨܥܝܘܬܐ ܕܡܝܩܪܐ ܘܣܝܠܝ ܫܘܡܢܘܦ، ܠܐ ܡܘܕܟܪܢ ܒܙܘ. ܐܘܦ ܐܗܐ ܝܗܘܐ ܚܕ ܦܘܠܚܢܐ ܪܒܐ ܫܦܝܪܐ ܘܓܘܪܐ، ܘܝܗܘܐ ܗܝ ܚܛܝܬܐ ܕܩܕ ܙܪܝܥܐ ܗܘܐ ܪܒܝ ܡܝܟܐܝܠ ܘܝܗܒܠܗ ܛܥܘܢܬܐ، ܘܣܝܠܝ ܒܘܣܡܢ ܠܗ ܚܕܐ dictionary ܪܒܐ ܫܦܝܪܐ ܘܪܒܐ ܐܢܢܩܝܐ ܡܣܒܒ ܓܘ ܪܘܣܝܐ ܠܝܬ ܗܘܐ ܠܢ. ܘܠܝܬ ܠܢ ܡܢ ܒܬܪ ܗܕܐ. ܐܘܠ. ܣܒܒ ܡܢ ܩܕܡܝܬܐ ܝܗܘܐ ܟܬܒܐ ܕܐܠܦ ܒܝܬ، ܒܚܪܬܐ ܝܗܘܐ ܡܓܠܬܐ ܐܬܪܐ، ܘܥܕܢܐ ܕܗܝ ܡܓܠܬܐ ܐܬܪܐ ܗܘܐ ܠܗ dictionary ܕܪܘܣܝܐ ܘܐܬܘܪ̈ܝܐ. ܗܝ ܥܕܢܐ ܐܝܬ ܗܘܐ ܠܢ ܚܕ ܕܢܐ club ܕܐܬܘܪ̈ܝܐ، ܘܣܝܠܝ ܡܘܫܟܚ ܠܗܘܢ ܚܕ ܡܢ ܚܕ ܕܢܐ ܠܘܕܡܝܠܐ ܡܘܫܟܚ ܠܗܘܢ ܚܕ ܕܘܟܐ، ܐܙܚ ܗܘܐ ܗܝ ܕܘܟܐ ܙܘܪܙܐ ܠܢ ܘܡܪܒܝ ܚܠܡܘܕܐ ܒܚܘܫܒܐ ܓܡܥܚ ܗܘܐ. ܣܒܒ ܚܝܘܬܐ ܕܐܬܘܪ̈ܝܐ ܕSoviet Union ܣܗܡܐ ܙܘܕܐ ܫܘܪܐ ܠܗ ܥܕܢܐ ܦܪܩܬܐ ܕcommunist، ܫܘܪܐ ܠܗ ܡܢ Saint Petersburg. Saint Petersburg ܪܒܝ ܡܝܟܐܝܠ ܒܝܗ ܒܝܕ ܕܣܬܘ، ܥܒܕܝ ܗܘܐ ܪܡܫܐ ܕ1 ܒܢܝܣܢ، ܕܘܟܪܢܢ ܥܒܕܝ ܗܘܐ ܪܡܫܐ 40 ܫܢ̈ܐ ܕܓܠܝܒܘܬܐ ܕܦܠܫܐ ܬܪܝܢܐ ܘܐܬܘܪ̈ܝܐ ܕܓܘ Soviet Union، ܘܚܪܬܐ ܒܝܗ ܒܝܕ ܕܣܬܐ، ܒܝܗ ܒܝܕ ܝܠܘܦ̈ܐ، ܚܫ ܠܗܘܢ ܡܘܣܟܘ، ܓܘ ܡܘܣܟܘ ܥܒܕ ܠܗܘܢ ܪܡܫܐ. ܬܚܡܢܬܘܢ ܐܠܦܐ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ Saint Petersburg، ܘ10، 15,000 ܐܬܘܪ̈ܝܐ ܒܚܝܐ ܡܘܣܟܘ، ܪܒܝ ܡܝܟܐܝܠ ܒܝܕ ܕܣܬܐ ܕܝܠܘܦ̈ܐ ܒܫܒܐ ܓܘ ܡܘܣܟܘ ܥܒܕ ܗܘܐ ܩܬܝ ܚܕ ܪܡܫܐ. ܐܝܐ ܚܕ ܕܐܟ revolution ܗܘܐ. ܚܪܬܐ ܫܘܪܐ ܠܗܘܢ ܐܢܝ، ܐܝܐ ܪܡܫܐ ܕ1 ܒܢܝܣܢ ܩܬ ܐܕܝܐ ܥܒܕ ܠܗ ܟܠܗ Soviet Union، ܟܠܗ ܐܬܪ̈ܘܬܐ ܕܐܪܡܢܝܐ، ܓܘܪܓܝܐ، ܡܢܕܝܢ̈ܐ ܕКраснодар، ܪܘܣܬܘܦ، ܟܠܗ ܕܘܟܐ ܫܘܪܐ ܠܗ ܡܢ Saint Petersburg. ܫܘܪܐ ܠܗ 1 ܒܢܝܣܢ ܩܕܡܝܬܐ ܥܒܕܝ ܗܘܐ ܠܗ ܓܘ Saint Petersburg، ܐܝܐ ܗܘܐ ܪܒܝ ܡܝܟܐܝܠ ܒܝܗ ܒܝܠܘܦ. ܗܕܟܐ ܚܫ ܠܗ. ܒܣܝܡܐ ܪܒܐ. ܫܘܠܢ̈ܐ، ܡܨܢ ܡܙܝܕܢ ܚܕ ܡܢܕܝ. ܠܐ ܐܚܟܝ ܒܚܩܠܐ ܕܐܘܡܬܢܝܘܬܐ، ܐܚܢܢ ܐܝܬ ܗܘܐ ܠܢ ܐܢܝ student ܬܠܡܝ̈ܕܐ، ܩܕ ܚܫ ܠܗܘܢ ܓܘ ܦܢܝ̈ܬܐ ܕܪܘܣܝܐ، ܠܘܒܠ ܠܗܘܢ ܐܗܐ ܝܘܠܦܢܐ ܕܡܝܟܐܝܠ ܣܕܘ، ܓܘ ܫܘܠܐ ܕܬܫܥܝܬܐ، ܫܘܠܐ ܕܠܫܢܐ، ܘܗܪ ܒܗܝ ܥܕܢܐ ܥܕܬܐ ܕܝܢ، ܐܚܢܢ ܠܝܬ ܗܘܐ ܠܢ ܥܘܡܪ̈ܢܐ ܓܘ ܪܘܣܝܐ. ܣܒܒ ܟܠ ܩܫ̈ܐ ܩܕ ܐܝܬ ܗܘܐ ܠܢ ܦܝܫ ܠܗܘܢ ܩܛܝܠܐ، ܘܚܕܟܡܐ ܡܢܝܗܝ ܦܠܝܛ ܠܗܘܢ ܡܢ ܪܘܣܝܐ. ܘstudent ܕܝܢ، ܝܠܘܦ̈ܐ ܕܝܢ، ܥܕܢܐ ܚܫ ܠܗܘܢ ܓܘ ܕܐܢܝ ܐܬܪ̈ܘܬܐ ܐܝܟ ܐܪܡܢܝܐ، ܓܘܪܓܝܐ ܘܪܘܣܝܐ، ܠܘܒܠ ܠܗܘܢ ܡܘܕܥܢܘܬܐ ܒܘܬ ܥܕܬܐ ܕܝܢ، ܒܘܬ ܥܘܡܪܐ ܕܝܢ. ܚܕ ܡܢܝܗܝ ܝܗܘܐ ܪܘܒܝܢ ܐܠܟܣܢܘܦ، ܥܕܢܐ ܚܫ ܠܗ ܓܘ ܟܪܣܢܘܕܪ، ܬܘܚܡܢ ܠܗ ܘܡܘܬܒ ܠܗ ܚܕ ܚܘܪܙܐ ܩܐ ܫܬܐܣܬܐ ܕܥܕܬܐ ܕܝܢ ܓܘ ܟܪܣܢܘܕܪ. ܐܝܟ ܥܒܝܕܐ ܝܢܐ ܓܘ ܡܘܣܟܘ، ܐܬܘܪ̈ܝܐ ܕܡܘܣܟܘ، ܥܒܝܕܐ ܝܢܐ ܦܬܝܚܐ ܥܕܬܐ، ܚܕ ܥܘܡܪܐ. ܘܪܘܒܝܢ ܗܡܫܐ ܟܐ ܬܚܪܝ ܗܘܐ ܐܢܝ ܚܟܝܬ̈ܐ ܘܬܫܥܝܬ̈ܐ ܩܕ ܗܘܩܝ ܗܘܐ ܡܝܟܐܝܠ ܣܕܘ، ܒܣ ܕܥܕܬܐ ܕܝܢ، ܒܣ ܕܬܫܥܝܬܐ ܕܝܢ. ܘܐܗܐ ܬܚܡܢܬܐ، ܪܘܒܝܢ ܐܠܟܣܢܘܦ ܡܘܝܐ ܠܗ ܩܐ ܟܪܣܢܕܪ، ܩܐ ܐܬܘܪ̈ܝܐ ܬܡܐ، ܘܒܚܝܠܐ ܕܐܢܝ ܐܬܘܪ̈ܝܐ ܩܕ ܗܘܝܪܢ، ܥܒܝܕܢ ܗܝܪܬܐ ܩܬܗ، ܘܫܘܬܐܣ ܠܗ ܚܕ ܥܕܬܐ، ܚܕ ܥܘܡܪܐ ܕܐܬܘܪ̈ܝܐ ܓܘ ܟܪܣܢܕܪ. ܐܕܝܐ ܐܚܢܢ ܪܒܐ ܒܚܕܝܐ ܝܘܚ ܩܕ ܐܝܬܠܢ ܚܕ ܥܘܡܪܐ ܓܘ ܟܪܣܢܕܪ ܘܓܘ ܡܘܣܟܘ. ܐܝ ܝܗܘܐ ܚܕ ܡܢ ܕܐܢܝ ܫܘܠܢ̈ܐ ܕܡܝܟܐܝܠ ܣܕܘ، ܒܬܘܬܘܬܐ، ܐܢ ܡܕܟܪܚ ܡܘ ܥܒܝܕܐ ܗܘܐ ܡܝܟܐܝܠ ܣܕܘ ܘܡܘ ܝܗܘܐ ܟܪ ܕܝܗ ܥܠ ܬܫܥܝܬܐ، ܥܠ ܫܘܬܐܣܐ، ܥܠ ܫܘܬܦܘܬܐ ܘܥܠ ܥܕܬܐ ܕܝܢ. ܗܪ ܒܗܝ ܥܕܢܐ. ܒܣܝܡܐ ܪܒܝ ܡܝܩܪܐ ܘܣܝܠܝ. ܪܒܝ ܣܡܝܪ. ܒܥܕܢܐ ܕܦܠܫܐ ܬܒܝܠܝܐ ܬܪܝܢܐ، ܟܕ ܠܢܝܢܓܪܕ ܗܘ ܙܒܢܐ ܡܚܘܨܪܬܐ ܗܘܐ ܒܚܝܠܘ̈ܬܐ ܕܓܪܡܢܝܐ، ܐܘܪܘܣܢܝܐ ܦܘܠܛ ܠܗܘܢ ܠܝܠ̈ܐ ܘܒܢܬ̈ܐ ܘܢܫ̈ܐ ܡܢ ܡܕܝܢܬܐ ܘܩܡ ܢܒܠܝܢ ܠܕܘܟܢ̈ܐ ܐܚܪ̈ܢܐ. ܘܪܒܝ ܡܝܟܐܝܠ ܒܗܘ ܙܒܢܐ ܝܗܘܐ ܫܒܪܐ، ܘܦܝܫ ܠܗ ܢܘܒܠܐ ܠܡܬܐ ܐܬܘܪܝܬܐ ܐܘܪܡܝ. ܘܩܪܐ ܠܗ ܬܡܐ ܓܘ ܡܕܪܫܬܐ ܩܡ ܕܚܕܟܡܐ ܫܢ̈ܐ، ܠܐ ܝܕܥܢ، ܐܚܘܢܐ ܪܘܒܝܢ، ܒܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܗ ܡܕܥܢܘܬܐ ܒܘܬ ܕܐܗܐ ܡܢܕܝ ܘܒܘܬ ܕܐܝ ܠܘܚܐ ܕܐܕܝܘܡ ܝܠܗ ܡܘܬܒܬܐ ܓܘ ܕܐܗܐ ܡܕܪܫܬܐ ܩܐ ܐܝܩܪܐ ܘܩܐ ܥܘܗܕܢܐ ܕܪܒܝ ܡܝܟܐܝܠ. ܗܘܝܬܘܢ ܒܣܝܡ̈ܐ، ܡܘܕܟܪܐ ܠܘܟܘܢ، ܐܢܐ ܬܢܝܢܐ ܪܒܝ ܡܝܟܐܝܠ ܬܢܘܝܐ ܗܘܐ، ܐܢܐ ܠܐ ܝܕܥܢ ܡܘܕܝ ܫܚܠܦܝ ܗܘܐ ܚܝ̈ܐ ܕܝܝ، ܐܢ ܠܐ ܗܘܐ ܐܬܝܐ ܥܕܢܐ ܕܒܠܘܟܐ ܕܠܢܝܢܓܪܕ ܓܘ ܐܘܪܡܝܐ. ܐܘܪܡܝܐ ܦܬܚ ܠܗ ܠܫܢܝ، ܐܘܪܡܝܐ ܡܘܚܠܦܐ ܠܗ ܬܚܡܢܬܝ، ܐܘܪܡܝܐ ܥܒܝܕܢܐ ܗܘ ܐܬܘܪܝܐ ܩܕ ܝܗܘܐ ܒܪܝܐ، ܐܝܢܐ ܒܠܟܐ ܦܝܫܢ ܗܘܐ ܐܘܪܘܣܢܝܐ. ܘܐܘܪܡܝܐ ܩܡ ܦܬܚܐ ܠܗ ܘܣܦܝܐ ܠܗ ܗܘ ܗܘܢܐ ܕܐܬܘܪܝܐ، ܠܐ ܝܕܥܢ ܡܘ ܒܬ ܗܘܝܐ ܗܘܐ ܓܘ ܣܢܟܬ ܦܛܪܒܘܪܓ، ܕܐܟܝ ܐܢܐ ܬܢܘܝܐ ܝܘܢ ܡܘ ܒܬ ܗܘܝܐ ܗܘܐ ܐܢ ܓܘ airport ܠܐ ܬܦܩܢ ܗܘܐ ܒܘܣܝܠܝ، ܠܐ ܡܝܬܝ ܗܘܐ ܠܝ ܒܝܬ ܪܒܝ ܡܝܟܐܝܠ، ܠܐ ܥܒܕ ܗܘܐ ܠܝ ܕܘܣܬ، ܒܠܟܐ ܬܡܐ ܦܝܫܢ ܗܘܐ ܗܪ ܡܢ ܕܐܢܝ ܐܘܪܘܣܢܝܐ ܚܒܪ̈ܘܬܝ ܒܩܪܢ ܗܘܐ. ܗܕܟܐ ܗܘܐ ܠܗ ܪܒܝ ܡܝܟܐܝܠ ܪܒܐ ܟܟܝ ܗܘܐ ܒܣ ܐܘܪܡܝܐ ܘܪܒܐ ܡܬܝ ܗܘܐ ܫܡܐ ܘܛܝܡܐ ܩܐ ܡܬܐ ܐܘܪܡܝܐ. ܐܘܦ ܒܠܟܐ ܫܢܬܐ ܕܫܪܝܬܐ ܕ90 ܐܬܝ ܗܘܐ ܙܒܝܢ ܗܘܐ ܚܕ ܒܝܬܐ، ܐܡܪ ܗܘܐ ܗܘܝ ܠܝ ܒܝܬܐ ܩܕ ܐܟܠܝ ܠܩܛܐ ܠܐܟܐ. ܐܘܦ ܐܢܐ ܡܘܢܝܚ ܠܝ ܝܠܝ ܢܘܓܝ ܒܬ ܐܙܠܝ ܒܬ ܐܬܝ ܐܢ ܗܘܐ ܠܗ ܒܝܬܐ ܠܐܟܐ. ܐܝܬܪ ܗܝ ܥܕܢܐ ܕܡܘܢܝܚ ܠܗ ܪܒܝ ܡܝܟܐܝܠ، ܬܚܡܢܬܢ ܗܘܐ ܠܗ ܩܐ ܫܢܬܗ، ܐܢܐ ܡܢ ܚܕ ܚܒܪܝ ܘܚܕ ܐܘܡܬܢܝܐ ܒܪܝܟܐ ܫܬܐܣܢܐ ܕܫܘܬܦܘܬܐ ܕܡܕܝܢܬܐ ܕܟܪܝܡܣܟ ܘܪܒܐ ܡܘܚܒܐ ܘܡܚܘܒܐ ܩܐ ܪܒܝ ܡܝܟܐܝܠ، ܘܠܬܪ ܒܢܝܡܝܢܘܦ، ܬܘܚܡܢ ܠܢ ܩܕ ܡܬܚܢ ܚܕ ܕܐܢܐ ܠܘܚܐ، ܚܕ ܕܐܢܐ ܟܐܦܐ ܥܠ ܡܕܪܫܬܐ ܕܡܬܐ ܕܐܘܪܡܝܐ ܩܕ ܫܢܬܐ ܕܦܠܫܐ ܥܕܢܐ ܕܒܠܘܟܐ ܕܪܒܝ ܡܝܟܐܝܠ ܠܐܟܐ ܩܪܝܐ ܠܗ. ܫܟܠܐ، ܫܡܐ، design ܕܐܝܐ ܥܒܝܕܐ ܠܗ ܘܣܝܠܝ ܫܘܡܢܘܦ. ܐܚܢܢ ܩܡ ܚܕ ܕܩܝܩܐ ܡܚܠܝܬܐ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܡܚܙܐ ܠܗ ܚܕ ܕܐܢܐ ܦܝܠܡ ܟܪܝܐ ܐܝܬܠܢ، ܕܗܘ ܝܘܡܐ ܕܩܕ ܦܝܫܠܗ ܡܘܬܒܐ ܐܗܐ ܠܘܚܐ ܥܠ ܡܕܪܫܬܐ ܕܐܘܪܡܝ. ܐܬܘܪ ܥܬܝܩܬܐ، ܓܘ ܠܒܝ ܒܨܠܝܐ، ܒܨܠܘܬܝ ܡܨܠܝܐ، ܦܘܪܩܢܐ ܕܝܡܝ، ܡܢ ܦܓܪܝ ܘܕܡܝ، ܦܘܪܩܢܐ ܕܝܡܝ، ܡܢ ܦܓܪܝ ܘܕܡܝ. ܣܒܒ ܩܘܪܒܐ ܕܬܪܝ ܝܪ̈ܚܐ ܗܘܐ ܠܢ ܒܪܟܐ ܓܘ ܚܘܟܡܐ ܫܩܠܐ ܐܝܙܢ، ܩܕ ܝܗܒܝ ܗܘܐ ܐܝܙܢ ܡܬܝܬܐ ܕܐܗܐ ܠܘܚܐ ܝܢ ܩܝܘܡܬܐ ܠܡܕܪܫܐ، ܟܠܗ ܩܢܘܢܐܝܬ، ܟܠܗ ܒܪܟܐ ܓܡܥ ܠܢ ܐܬܐ ܡܢ ܚܘܟܡܐ ܬܘܪܨܢܝܐ، ܡܢ ܥܕܬܐ ܐܪܬܘܕܘܟܣܝܬܐ ܬܘܪܨܢܝܬܐ، ܣܒܒ ܡܝܛܪܘܦܘܠܝܛܐ ܕܠܐܟܐ ܕܩܘܒܢ، ܡܢ ܪܒܝ ܡܝܟܐܝܠ ܡܘܕܠ ܦܠܝܚܢܐ ܓܘ ܐܟܕܝܡܝܐ ܪܘܚܢܝܬܐ، ܪܒܐ ܐܝܬܠܗ ܩܫܐ ܩܕ ܗܘܝܐ ܝܢܐ ܝܠܘܦ̈ܐ ܓܘ ܕܗܝ ܐܟܕܝܡܝܐ، ܚܪܬܐ ܓܘ ܐܘܚܕܢܐ ܕܩܘܪܓܢܝܣ ܟܐ ܕܡܬܐ ܐܘܪܡܝ ܝܠܗ، ܐܘܦ ܬܡܐ ܫܩܠܢ ܐܝܙܢ، ܟܠܗ ܒܪܟܐ، ܣܒܒ ܐܝ ܡܬܝܬܐ ܕܗܕܟܐ ܩܝܘܡܬܐ، ܠܙܡ ܝܠܗ ܒܪܟܐ، ܠܙܡ ܝܠܗ ܟܠܗ ܩܢܘܢܐܝܬ ܥܒܕܢܝ، ܐܢܝ ܡܘܓܝ ܠܢ، ܚܪܬܐ ܕܐ ܩܐ ܦܬܚܬܗ ܐܬܐ ܠܗܘܢ ܩܫܐ، ܐܬܐ ܠܗܘܢ ܡܝܛܪܘܦܘܠܝܛܐ ܕܐܘܚܕܢܐ ܕܩܘܪܓܢܝܣ، ܐܬܐ ܠܗܘܢ ܐܢܫ̈ܐ ܡܢ ܚܘܟܡܐ، ܝܥܢܝ ܕܐܟܝ ܦܪܘܦܣܘܪ ܪܒܝ ܡܝܟܐܝܠ، ܕܐܟܝ ܚܕ ܐܘܡܬܢܝܐ، ܕܒܪܢܐ ܕܫܘܬܦܘܬܐ ܕܣܢܟܬ ܦܝܬܪܒܘܪܓ، ܚܪܬܐ ܦܪܘܦܣܘܪ ܕܐܟܕܝܡܝܐ ܪܘܚܢܝܬܐ، ܥܕܬܐ ܐܪܬܘܕܘܟܣܝܬܐ ܬܘܪܨܢܝܬܐ، ܐܢܝ ܐܬܐ ܠܗܘܢ ܩܐ ܦܬܚܬܐ ܕܐܗܐ ܩܝܘܡܬܐ، ܘܗܘܐ ܠܗ ܗܝ ܥܕܢܐ ܩܕ ܠܐ ܝܗܘܐ ܒܝܕܥܝܐ ܐܗܐ ܝܠܗ ܐܬܘܪܝܐ ܓܘ ܐܘܪܘܣܢܝܐ، ܝܢ ܝܠܗ ܐܘܪܘܣܢܝܐ ܓܘ ܐܬܘܪܝܐ، ܐܡܝܪܗܘܢ ܐܚܢܢ ܠܐ ܡܨܚܢ، ܠܐ ܝܕܥܚܢ ܐܗܐ ܐܢܫܐ ܗܠ ܕܡ ܥܕܢܐ ܝܠܗ ܐܘܪܘܣܢܝܐ ܘܝܢ ܡܢ ܕܡ ܥܕܢܐ ܝܠܗ ܐܬܘܪܝܐ، ܣܒܒ ܐܗܐ ܗܘ ܐܢܫܐ ܝܠܗ ܩܕ ܚܝܘܕ ܠܗ ܬܪܝ ܡܠܬ̈ܐ، ܬܪܝ ܥܕܬ̈ܐ، ܬܪܝ ܦܪܡܝܬܐ، ܬܪܝ ܡܠܬ̈ܐ. ܘܪܒܐ، ܪܒܐ ܡܢ ܒܢܝ̈ ܐܘܪܡܝܐ ܘܓܘ ܝܘܡܐ ܬܟܪܝ ܠܗ ܒܨܦܝܝ ܕܟܘܪܬܐ، ܐܘܦ ܪܒܝ ܡܝܟܐܝܠ ܚܕܟܡܐ ܫܢ̈ܐ ܩܡ ܡܘܬܗ ܗܘܐ ܠܗ ܚܕܐ ܬܚܡܢܬܐ، ܣܒܒ ܐܬܐ ܠܗ ܒܚܝܐ ܝܠܗ ܚܕ ܓܗܐ ܒܐܘܪܡܝܐ، ܩܕ ܐܡܝܪܗ ܡܢ ܟܠ ܡܢܕܝܢ̈ܐ ܕܪܘܣܝܐ ܐܬܝ ܬܡܐ، ܐܢ ܩܕ ܡܠܘܦܢܐ ܠܫܢܐ ܪܒܝܐ، ܝܥܢܝ ܝܠܝܦܢܐ ܩܐ ܓܢܝܗܝ ܘܡܠܘܦܢܐ ܠܫܢܐ، ܐܬܝ ܗܘܐ ܬܡܐ ܐܚܢܢ ܡܢܬܐ ܥܒܕ ܠܢ ܡܢܗ، ܐܡܝܪܗ ܪܒܝ، ܬܐ ܒܚܝܐ ܝܠܗ ܚܕ ܓܗܐ ܒܐܘܪܡܝܐ، ܐܢܝ ܟܡܐ ܕܒܝܕ ܣܝܣܬܡ ܕܝܘܟ، ܡܠܦܬ ܚܕ 23 ܓܢܝܗܝ ܪܒܝܐ، ܩܕ ܕܥܪܝ ܓܘ ܡܢܕܝܢ̈ܐ ܕܓܢܝܗܝ ܘܡܠܦܝ ܠܫܢܐ، ܣܒܒ ܗܕܐ ܗܘܐ ܠܗ ܚܕܟܡܐ ܐܢܫ̈ܐ ܐܬܐ ܠܗܘܢ ܐܢ ܩܕ ܠܐ ܗܘܝ ܗܘܐ ܪܒܝ، ܐܢ ܐܬܐ ܠܗܘܢ ܩܕ ܒܥܝ ܗܘܐ ܝܠܦܝ ܗܘܐ ܠܫܢܐ، ܠܐ ܗܘܝ ܗܘܐ ܪܒܝ، ܐܚܟܝ ܫܪܘܝ ܗܘܐ ܝܠܦܝ ܗܘܐ ܠܫܢܐ. ܚܪܬܐ ܗܝ ܥܕܢܬܐ ܕ70 ܫܢ̈ܐ ܕܪܒܝ ܡܝܟܐܝܠ ܗܘܐ، ܓܡܝܚ ܗܘܐ ܓܘ ܣܢܟܬ ܦܝܬܪܒܘܪܓ، ܣܗܡܐ ܡܢ ܣܒܒ ܪܒܐ ܡܢܝܗܝ ܝܗܘܐ ܝܠܘܦ̈ܐ، ܐܘܦ ܘܣܝܠܝ ܐܬܐ ܗܘܐ ܡܢ ܫܝܟܓܘ، 75 ܫܢ̈ܐ ܗܘܐ ܗܘܐ ܓܘ ܡܘܣܟܘ، ܡܢ ܒܬܪ ܕܗܝ ܝܘܡܐ ܕܝܠܕܗ ܩܕ ܓܘ ܡܘܣܟܘ ܥܒܝܕܐ ܠܢ ܓܘ ܥܘܡܪܐ ܕܥܕܬܐ ܕܡܕܢܚܐ ܓܘ ܡܘܣܟܘ، ܐܚܢܢ ܡܝܠܢ ܪܒܝ ܗܘܐ، ܪܒܝ ܪܘܠܢܕ ܗܘܐ، ܪܒܝ ܘܣܝܠ، ܗܢܐ، ܕܐܟܝ ܗܘܐ، ܐܘ ܪܒܝ ܐܡܘܪܒܝ ܗܘܐ، ܬܡܪܙܘ ܐܠܟܣܝ ܐܬܐ ܗܘܐ ܡܢ ܟܝܝܦ، ܐܘ ܡܢ ܟܪܣܢܕܪ، ܫܘܬܦܘܬܐ ܕܟܪܣܢܕܪ ܒܗܕܡ̈ܐ ܬܡܐ ܘܐܚܢܢ ܬܡܐ ܗܘܐ. ܝܠܗ ܬܚܡܢܬܐ ܕܗܘܐ ܠܗ ܪܒܝ ܡܝܟܐܝܠ ܩܕ ܠܙܡ ܝܠܗ ܚܕ ܣܝܣܬܡ ܥܒܕܐ ܩܐ ܡܠܦܬܐ ܕܠܫܢܐ ܕܐܬܘܪܝܐ ܩܐ ܐܢܫ̈ܐ ܕܪܘܣܝܐ. ܣܒܒ ܦܪܝܫܐ ܣܝܣܬܡ ܝܢܐ، ܟܠ ܕܢܐ ܒܚܕ ܟܬܒܐ، ܩܘܒܠ ܪܒܐ ܟܬܒ̈ܐ ܡܢ ܒܕܪ، ܘܟܠ ܕܢܐ ܒܚܕ ܟܬܒܐ ܡܩܪܝ ܗܘܐ، ܣܒܒ ܗܘ ܒܝܕܥܝܐ ܗܘܐ. ܝܥܢܝ ܬܚܡܢܬܐ ܕܐܬܘܪ̈ܝܐ ܕܪܘܣܝܐ ܝܠܗ ܚܕܐ ܬܚܡܢܬܐ ܦܪܝܫܬܐ، ܣܒܒ ܐܢܝ ܝܠܝܦܐ ܝܢܐ ܟܠܗ ܠܫܢܐ ܕܩܪܝܬܐ ܟܬܒܬܐ ܘගܪܡܬܝܟ ܒܝܕܥܝܐ ܝܢܐ ܠܫܢܐ ܕܐܘܪܘܣܢܝܐ، ܣܒܒ ܩܐ ܕܐܢܝ ܠܙܡ ܝܠܗ ܚܕ system ܩܕ ܟܠ ܚܕ ܗܘܝܐ، ܘܚܕ ܪܒܝ ܗܘܝܢܝ ܚܕ system، ܝܥܢܝ ܒܕܗܝ ܬܚܡܢܬܗ ܗܘܐ، ܗܕܟܐ ܕܗܝ ܬܚܡܢܬܗ ܦܝܫܠܗ ܒܠܒܗ، ܣܒܒ ܠܐ ܡܘܡܛܝܠܗ. ܐܝܢܐ ܬܚܡܢܬܐ ܗܠ ܐܕܝܘܡ ܕܐ ܦܝܫܠܗ ܒܚܕ ܦܩܬܐ ܬܢܘܝܐ ܝܢܐ ܪܒܝ ܡܝܟܐܝܠ ܐܢܐ ܬܐ ܕܘܙ ܬܚܡܢܬܐ ܬܢܘܝܐ ܝܗܘܐ، ܓܪܓ ܓܘ ܪܘܣܝܐ ܡܦܠܚܝ ܚܕ system، ܣܒܒ ܒܠܟܐ ܕܩܐ ܐܬܘܪ̈ܝܐ ܥܪܒܝܐ ܠܐ ܝܠܗ ܗܘܝܐ ܐܝ system ܠܐ ܕܘܟܢܝ ܡܢ ܕܗܝ system ܕܐܬܘܪ̈ܝܐ ܕܪܘܣܝܐ. ܣܒܒ ܓܪܡܬܝܟܐ، ܐܢܐ ܬܚܡܢܬܝ ܝܠܗ ܩܕ ܓܪܡܬܝܟܐ ܕܪܘܣܝܐ ܒܕܒܩܠܗ ܡܢ ܕܗܝ ܕܐܘܪܘܣܢܝܐ. ܓܪܡܬܝܟܐ ܕܐܪܡܢܝܐ ܠܐ ܕܒܩܐ ܡܢ ܕܗܝ ܕܐܘܪܘܣܢܝܐ. ܐܝܢܐ ܕܣܘܪܝܐ ܗܘ ܕܩܕ ܨܦܝܝ ܒܝܕܥܝܐ ܝܠܗ ܓܪܡܬܝܟܐ ܕܐܘܪܘܣܢܝܐ، ܘܦܣܢܝ ܒܝܠܦܐ ܝܠܗ ܓܪܡܬܝܟܐ ܕܣܘܪܝܐ. ܬܚܡܢܬܝ ܗܕܟܐ ܝܠܗ. ܐܘܦ ܐܘ ܐܢܫܐ ܓܪܓ ܗܘܝܢܝ ܩܕ ܒܚܕ system ܡܩܪܝ ܠܗ. ܣܒܒ ܐܕܝܐ ܗܘ ܝܠܗ ܗܘ ܙܒܢܐ ܕinternet، ܙܒܢܐ ܕܟܬܒܬܐ ܩܪܝܬܐ ܒܟܠ ܕܐ system، ܒܟܠ ܕܐܢܝ site، ܘܠܙܡ ܝܠܗ ܗܘܝ ܠܢ ܚܕ system. ܐܝܐ ܗܝ ܥܕܢܐ ܗܘܐ ܬܚܡܢܬܐ ܕܗܘ ܩܕ ܐܚܢܢ ܐܕܝܘܡ ܒܐܬܝܐ ܝܘܚ ܥܠܘܗ. ܪܒܝ ܣܡܝܪ. ܐܢܐ ܒܘܩܪܐ ܐܚܪܢܐ ܠܝܬ ܠܝ. ܒܘܩܪܐ ܐܚܪܢܐ ܠܝܬ ܠܝ، ܒܣ ܒܥܝܢ ܕܐܡܪܢ ܐܝܬ ܚܕ ܡܬܠܐ ܕܐܡܪܝ ܠܗ ܩܕ ܒܬܪ ܟܠ ܓܒܪܐ ܡܘܢܬܝܐ ܐܝܬ ܚܕܐ ܢܫܐ. ܘܠܐܟܐ ܚܫܚܬܐ ܝܠܗ ܠܒܬܟܘܪܐ ܩܕ ܡܝܩܪܬܐ ܙܝܢܐ، ܒܪܬ ܙܘܓܐ ܕܡܢܚܐ، ܩܕ ܐܦ ܐܝܢ ܗܪ ܥܡ ܡܢܚܐ ܡܠܦܢܐ ܡܝܟܐܝܠ، ܦܠܚܬܐ ܝܠܗ ܘܟܚܬܐ ܝܠܗ ܘܣܢܕܬܐ ܝܠܗ ܓܘ ܟܠܗ ܕܐ ܦܘܠܚܢܐ ܕܝܗ ܐܘܡܬܢܝܐ. ܡܢ ܗܕܟ ܐܦ ܐܝܐ ܚܠܬܝ ܙܝܢܐ ܝܢ ܡܝܩܪܬܐ ܙܝܢܐ ܚܫܚܬܐ ܝܠܗ ܠܐܝܩܪܐ ܓܘܪܐ ܘܚܫܚܬܐ ܝܠܗ ܕܦܝܫܐ ܕܟܝܪܬܐ ܠܐܟܐ. ܘܚܕ ܡܢܕܝ ܐܚܪܢܐ ܕܒܥܝܢ ܕܐܡܪܢܗ، ܩܕ ܡܒܝܘܢܐ ܝܠܗ ܩܕ ܪܒܝ ܡܝܟܐܝܠ ܡܟܘܦܫ ܠܗ ܚܕ ܡܢܝܢܐ ܕܥܠܝܡ̈ܐ ܘܟܠܝܗܝ ܐܟܕܝܡܝ̈ܐ، ܘܙܪܥ ܠܗ ܓܘ ܠܒܝܗܝ ܐܗܐ ܚܘܒܐ ܐܘܡܬܢܝܐ ܘܡܪܕܘܬܐ ܐܘܡܬܢܝܬܐ ܘܠܫܢܐ، ܘܐܢܝ ܦܪ̈ܨܘܦܐ ܡܢ ܒܬܪ ܕܓܗ ܦܪܝܣܢ̈ܐ ܓܘ ܕܘܢܝܐ، ܗܪ ܒܕܡܝܐ ܝܠܗ ܒܬܠܡܝ̈ܕܐ ܕܡܫܝܚܐ، ܟܕ ܦܠܛܢ̈ܐ ܘܡܟܪܘܙܐ ܗܪ ܒܗܝ ܪܘܚܐ ܕܡܫܝܚܐ. ܡܢ ܗܕܟ ܐܢܝ ܦܪ̈ܨܘܦܐ ܗܪ ܗܝ ܪܘܚܐ ܕܡܢܚܐ ܪܒܝ ܡܝܟܐܝܠ ܓܘܝܗܝ ܝܠܗ. ܘܡܓܕ ܡܘܕܟܪܢ ܩܕ ܡܝܩܪܐ ܘܣܝܠܝ ܫܘܡܢܘܒ، ܚܕ ܡܢ ܥܒܕ̈ܐ ܕܝܗ ܐܘܡܬܢܝ̈ܐ ܩܕ ܟܬܒ ܠܗ ܚܕ ܟܘܢܫ ܡܠܐ ܕܠܫܢܐ ܐܘܪܘܣܢܝܐ ܐܬܘܪܝܐ، ܘܐܚܘܢܐ ܪܘܒܝܢ ܟܬܒ ܠܗ ܗܘ ܟܬܒܐ ܝܩܝܪܐ ܒܐܘܢ ܒܘܬ ܩܛܠܐ ܝܢ ܐܬܘܪ̈ܝܐ ܕܦܝܫܢ̈ܐ ܩܛܝܠܐ ܓܘ ܐܬܪܐ ܕܐܪܡܢܝܐ ܒܙܒܢܐ ܕܣܬܠܝܢ، ܘܐܝܐ ܕܠܐ ܫܘܠܢ̈ܐ ܐܚܪ̈ܢܐ ܐܘܡܬܢܝ̈ܐ ܗܠܒܬ ܘܥܕܬܢܝ̈ܐ. ܡܢ ܗܕܟ ܪܒܐ ܡܓܕ ܐܡܪܬ ܚܫܚܬܐ ܝܠܗ ܕܡܣܩܚ ܫܘܒܚܐ ܘܐܝܩܪܐ ܩܐ ܥܘܗܕܢܐ ܕܪܒܝ ܡܝܟܐܝܠ، ܘܐܠܗܐ ܢܛܪ ܒܢܝ̈ ܒܝܬܘܬܐ ܕܝܗ، ܩܫܝܫܐ ܣܬܝܦܢ ܘܐܚܘܢܗ ܓܝܘܪܓܝܣ ܘܒܢܘܢ̈ܐ ܕܓܝܘܪܓܝܣ ܘܟܠܗ ܗܝ ܒܝܬܘܬܐ ܝܩܝܪܬܐ، ܟܕ ܐܢܐ ܘܒܪܬ ܙܘܓܝ ܗܘܝܐ ܝܘܚ ܓܘ Saint Petersburg ܡܢ ܩܕܡ ܚܕܟܡܐ ܫܢ̈ܐ، ܘܒܫܪܪܐ ܚܠܬܝ ܙܝܢܐ ܘܒܢܘܢ̈ܐ ܕܝܗ ܡܘܚܙܝܐ ܝܢܐ ܚܕ ܚܘܒܐ ܐܘܡܬܢܝܐ ܪܒܐ ܓܘܪܐ. ܩܐ ܗܕܟܐ ܐܝܡܢ ܕܝܘܢ ܒܫܡܥܐ ܠܡܢܕܝ ܕܝܬܘܢ ܒܐܡܪܐ ܝܠܗ ܠܐ ܝܠܗ ܡܥܓܒܢܬܐ، ܣܒܒ ܚܙܐ ܠܝ ܐܗܐ ܚܘܒܐ ܐܘܡܬܢܝܐ ܓܘ ܕܐܝܐ ܒܝܬܘܬܐ ܒܥܝܢܐ ܕܓܢܝ. ܐܠܗܐ ܢܛܪ ܠܗܘܢ ܟܠܗ ܦܝܫܢ̈ܐ ܘܗܘܐ ܢܝܚܐ ܡܠܦܢܐ ܪܒܝ ܡܝܟܐܝܠ. ܗܘ ܡܢܕܝ ܒܥܝܢ ܕܐܡܪܢ ܗܘܐ ܠܗ. ܒܣܝܡܐ ܪܒܝ ܣܡܝܪ. ܘܕܐܟܝ ܕܦܝܫܬܐ ܝܠܗ ܥܕܬ ܓܘ ܚܘܪܙܐ ܕܝܢ، ܛܠܒܚ ܡܢܘܟܘܢ ܝܗܒܝܬܘܢ ܠܗ، ܡܡܛܝܬܘܢ ܠܗ ܐܓܪܬܐ ܐܚܪܝܬܐ، ܡܘܕܝ ܓܘ ܠܒܘܟܘܢ ܬܢܝܬܘܢ ܐܕܝܐ ܩܐ ܚܙܝܢ̈ܐ ܕܐܗܐ ܚܘܪܙܐ ܕܝܢ. ܦܩܕܘܢ ܡܝܩܪܐ ܘܣܝܠܝ. ܐܓܪܬܐ ܐܚܪܝܬܐ ܩܐ ܚܙܝܢ̈ܐ. ܪܒܐ ܨܦܝܝ ܫܘܠܐ ܥܒܝܕܚ ܐܕܝܘܡ، ܣܒܒ ܒܝܕܥܝܐ ܝܬܘܢ ܐܚܢܢ ܪܒܐ ܐܝܬܠܢ ܓܒܪ̈ܐ ܕܐܘܡܬܐ ܓܘ ܬܫܥܝܬܢ. ܓܘ ܬܫܥܝܬܐ ܕܐܬܪܐ ܕܪܘܣܝܐ ܩܐ ܛܘܦܣܐ ܐܝܬ ܗܘܐ ܠܢ ܪܒܐ ܓܒܪ̈ܐ ܐܬܘܪ̈ܝܐ، ܦܪܝܕܘܢ ܐܬܘܪܝܐ، ܐܝܟ ܪܒܐ ܐܢܫ̈ܐ ܩܕ ܦܠܝܚܐ ܗܘܘ ܓܘ ܚܩܠܐ ܕܐܘܡܬܢܝܘܬܐ، ܚܩܠܐ ܕܝܘܠܦܢܐ. ܘܐܢܐ ܒܚܫܒܢ ܐܢܝ ܫܡܢ̈ܐ ܐܝܟ ܡܝܟܐܝܠ ܣܕܘ، ܐܝܟ ܦܪܝܕܘܢ ܐܬܘܪܝܐ، ܓܪܓ ܦܝܫܝ ܟܬܝܒܐ ܒܐܬܘܬ̈ܐ ܕܘܢܝ̈ܐ ܓܘ ܬܫܥܝܬܐ ܕܐܬܪܐ ܘܬܫܥܝܬܐ ܕܐܘܡܬܢܝܘܬܐ ܘܬܫܥܝܬܐ ܕܐܬܘܪ، ܐܘܡܬܐ ܕܐܬܘܪ. ܣܒܒ ܐܚܢܢ ܥܕܢܐ ܒܬܟܪܚ ܒܣ ܕܐܢܝ ܫܡܢ̈ܐ، ܐܚܢܢ ܒܓܡܥܚ ܚܕ ܟܢܬܪܘܢ، ܚܕ ܬܫܥܝܬܐ ܓܡܝܪܬܐ ܒܣ ܕܟܠܗ ܐܬܘܪܝܘܬܐ ܕܝܢ. ܐܝܟܐ ܕܒܚܝܚ، ܓܘ ܪܘܣܝܐ، ܓܘ ܐܪܡܢܝܐ، ܓܘ ܓܘܪܓܝܐ، ܓܘ ܥܝܪܩ، ܓܘ ܣܘܪܝܐ، ܐܝܐ ܝܠܗ ܚܕ ܣܗܡܐ ܕܡܪܕܘܬܐ ܕܝܢ، ܚܕ ܣܗܡܐ ܕܐܘܡܬܢܝܘܬܐ ܕܝܢ. ܘܐܢܐ ܒܚܫܒܢ ܐܕܝܘܡ ܝܘܡܐ ܐܚܢܢ ܡܘܝܐ ܠܢ ܚܕ ܡܢ ܕܐܢܝ ܫܡܢ̈ܐ ܓܒܪ̈ܐ، ܩܕ ܓܪܓ ܦܝܫܝ ܓܘ ܬܫܥܝܬܐ ܕܝܢ. ܘܪܒܐ ܒܚܕܝܐ ܝܘܚ ܩܕ ܥܒܝܕܚ ܫܘܠܐ ܘܕܟܪܢ ܒܣ ܕܡܝܟܐܝܠ ܣܕܘ ܘܒܣ ܕܐܢܝ ܐܬܘܪ̈ܝܐ ܩܕ ܫܩܝܠ ܠܗܘܢ ܫܘܦܐ ܓܘ ܐܬܪܐ ܕܪܘܣܝܐ. ܒܣܝܡܐ ܡܝܩܪܐ ܘܣܝܠܝ. ܪܘܒܝܢ. ܘܣܝܠܝ، ܪܒܐ ܨܦܝܝ ܗܡܙܡܢܬܘܢ ܝܠܗ ܩܕ ܐܢܝ ܐܢ ܐܬܘܪ̈ܝܐ ܝܢܐ ܩܕ ܫܩܠ ܠܗܘܢ ܫܘܦܐ ܓܘ ܬܫܥܝܬܐ ܕܐܬܘܪ̈ܝܐ، ܣܒܒ ܒܠܟܐ ܠܐ ܡܨܢ ܨܦܝܝ ܬܪܓܡܢܗ، ܐܚܢܢ، ܠܐ ܐܚܢܢ ܓܘ ܪܘܣܝܐ ܐܢܫ̈ܐ ܩܪܝܐ ܒܝܕܥܝܐ ܝܢܐ ܦܘܫܟܝܢ ܘܒܝܕܥܝܐ ܝܢܐ ܡܫܘܚܝܬ̈ܐ ܕܦܘܫܟܝܢ، ܚܕ ܐܝܬܠܗ ܡܫܘܚܬܐ ܩܕ ܐܡܪ ܠܗ: Я памятник себе воздвиг нерукотворный, к нему не зарастёт народная тропа. ܝܥܢܝ ܐܢܐ ܩܐ ܓܢܝ ܥܒܝܕܢ ܚܕ ܩܝܘܡܬܐ ܠܐ ܒܐܝܕܐ ܬܘܪܨܬܐ، ܝܥܢܝ ܩܝܘܡܬܐ ܐܚܟܝ ܒܬܚܘܪܬܐ. ܘܐܘܪܚܐ ܥܠ ܕܗܝ ܩܝܘܡܬܐ ܓܠܘܗ ܠܐ ܩܡܠܝ، ܝܥܢܝ ܐܚܟܝ ܐܢܫ̈ܐ ܒܬ ܐܙܠܝ ܟܣ ܕܗܝ ܩܝܘܡܬܐ، ܝܥܢܝ ܥܠ ܐܘܪܚܐ ܓܠܐ ܠܐ ܩܡܠܝ. ܪܒܝ ܡܝܟܐܝܠ ܫܒܝܩ ܠܗ ܗܘ ܫܡܐ ܩܕ ܗܡܫܐ ܒܬ ܗܘܝ ܕܟܝܪܐ ܓܘ ܕܐܡ ܪܡܫܐ، ܓܘ ܕܐܡ ܚܘܪܙܐ، ܓܘ ܕܐܡ ܝܠܦܬܐ ܕܠܫܢܐ، ܓܘ ܕܐܡ ܚܕ ܫܘܠܐ، ܓܘ ܕܐܡ ܚܕ ܣܝܣܬܡܬܐ، ܐܚܢܢ ܒܬܟܪܚ ܪܒܝ ܡܝܟܐܝܠ. ܣܒܒ ܐܢ ܡܢܕܝܢ̈ܐ ܕܦܪܫܬ ܒܕܐܝܢܐ ܪܒܝ ܡܝܟܐܝܠ. ܐܢ ܐܡܪܬ ܐܚܟܝ ܐܢܐ ܟܕ ܐܡܪܢ ܐܢܐ ܝܘܢ ܚܕ ܡܢ ܝܠܘܦ̈ܐ ܕܪܒܝ ܡܝܟܐܝܠ، ܫܘܝܐ ܝܕܥ ܠܝ ܓܘ ܟܠܗ ܐܬܪ̈ܘܬܐ ܕܐܝܬܢ ܐܬܘܪ̈ܝܐ. ܐܝܐ ܗܘ ܫܡܐ ܕܪܒܝ ܡܝܟܐܝܠ. ܒܣܝܡܐ ܪܒܐ. ܪܒܝ ܣܡܝܪ، ܒܚܫܒܢ ܚܬܡܚ ܠܗ ܚܘܪܙܢ. ܡܢ ܩܕܡ ܚܬܡܬ ܠܗ ܡܕܟܪܚ ܡܢ ܩܕܡ ܥܕܢܐ ܩܕ ܐܗܐ ܚܘܪܙܐ ܐܬܐ ܠܗ ܠܐܝܬܘܬܐ ܒܡܨܥܝܘܬ ܡܝܩܪܐ ܦܪܝܕܪܝܟ ܕܘܡܢ، ܗܠܒܬ ܚܫܚܬܐ ܝܠܗ ܩܕ ܡܢܕܪܫ ܛܥܢܚ ܡܢܬܐ ܡܢ ܕܐܗܐ ܦܪܨܘܦܐ ܝܩܝܪܐ ܕܗܡܫܐ ܕܝܠܗ ܒܕܒܚܐ ܥܕܢܐ ܘܐܗܐ ܝܕܥܐ ܕܐܝܬܠܗ ܒܐܘܪܚܐ ܕܐܗܐ ܚܘܪܙܐ، ܩܕ ܡܪܚܘܛܐ ܝܠܗ ܠܐܗܐ ܚܘܪܙܐ. ܪܒܐ ܪܒܐ ܛܥܢܢ ܕܡܢܬܐ ܝܘܚ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ. ܦܩܕܘܢ، ܐܢܐ ܠܝܬ ܠܝ ܚܕ ܡܢܕܝ ܐܚܪܢܐ ܕܐܡܪܢ ܫܒܘܩ ܡܢ ܛܥܢܢ ܡܢܬܐ ܪܒܐ ܡܢ ܬܪܘܝ ܕܐܢܝ ܝܩܝܪ̈ܐ، ܡܝܩܪܐ ܘܣܝܠܝ ܘܡܝܩܪܐ ܪܘܒܝܢ، ܕܒܚ ܠܗܘܢ ܓܢܝܗܝ، ܡܢ ܓܢܝܗܝ ܘܐܬܐ ܠܗܘܢ ܓܘ ܕܐܗܐ ܚܘܪܙܢ ܩܐ ܕܐܗܐ ܬܦܩܬܐ. ܦܩܕܘܢ. ܒܣܝܡܐ ܪܒܐ ܦܪܝܕܪܝܟ ܘܣܡܝܪ ܘܓܢܐ. ܐܢܝ ܒܣܝܡܐ ܐܚܢܘܟܘܢ، ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܘܟܘܢ، ܣܒܒ ܐܗܐ ܚܘܪܙܐ ܪܒܐ ܘܓܒܘܬܢ ܗܘܐ ܥܒܕܚ ܗܘܐ ܠܗ، ܝܠܗ ܚܘܪܙܐ ܕܝܠܢܝܐ، ܝܠܗ ܦܘܩܕܢܐ ܕܚܕ ܐܢܫܐ ܩܕ ܫܒܝܩ ܠܗ ܟܪ ܓܘ ܐܘܡܬܐ ܕܝܢ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ، ܘܫܒܩܚ ܒܫܝܢܐ ܩܐ ܟܠ ܚܕ ܡܢܘܟܘܢ ܘܩܐ ܟܠ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܝܬܘܢ، ܒܚܙܝܐ ܝܬܘܢ، ܘܗܡܘܢܐ ܝܘܚ ܩܕ ܒܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܢܝ ܚܘܪܙܐ ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܚܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܪܚܐ ܠܛܝܪܐ، ܫܩܘܠܝ ܠܝܘܠܦܢܘܟ، ܦܪܚܐ ܠܛܝܪܐ. ܒܣܡܐ.